ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܡܘܚܒ̈ܐ، ܐܚܘܢܘ̈ܬܢ ܟܪ̈ܣܛܝܢܐ ܡܢ ܟܠ ܓܒܐ، ܫܠܡܐ ܘܫܦܩܬ ܘܢܥܡܐ ܕܡܪܢ ܝܫܘܥ ܡܫܝܚܐ ܗܘܝܐ ܥܡ ܟܠܢ، ܐܡܝܢ. ܐܕܝܘܡ ܒܕܐܗܐ ܝܘܡܐ ܒܪܝܟܐ، ܡܢܕܪܫ ܫܪܘܝܐ ܝܘܢ ܩܕ ܒܗܝܪܬܐ ܕܐܠܗܐ ܡܟܡܠܢ ܥܡܘܟܘܢ ܠܚܠܩܝ̈ܬܐ ܕܗܡܫܐ ܟܐ ܥܒܕܚ ܠܗܘܢ. ܘܐܕܝܘܡ ܚܠܩܬܐ، episode ܕܥܒܕܢܗ، ܝܠܗ ܥܠ ܬܦܩܬܐ ܕܢܝܩܕܝܡܘܣ ܒܡܪܝܐ ܝܫܘܥ ܡܫܝܚܐ، لقاء نيقوديموس ܒܡܪܢ ܝܫܘܥ ܡܫܝܚܐ. ܘܩܕ ܡܢ ܩܕܡ ܫܪܢ ܒܗܡܙܡܬܐ ܒܘܬ ܕܐܗܐ ܡܠܘܐܐ، ܚܫܒܢ ܐܢ ܡܨܝܬܘܢ ܐܢܐ ܘܐܚܬܘܢ ܡܢ ܥܘܕܠܐ ܐܝܡܢ ܕܗܕܝܐ ܒܬ ܩܪܢܗ ܩܐ ܕܝܘܟܘܢ، ܐܢ ܦܠܛܝܬܘܢ ܟܪܘܙܘܬܐ ܕܝܘܚܢܢ ܩܦܠܐܘܢ 3، ܒܬ ܩܪܢ ܩܐ ܕܝܘܟܘܢ ܡܢ ܓܪܓܐ ܕ1 ܗܠ ܓܪܓܐ ܕ21. إنجيل يوحنا ܩܦܠܐܘܢ 3، ܓܪܓܐ ܕ1 ܗܠ 21، ܝܢ Gospel of John. ܒܬ ܫܪܢ ܩܐ ܕܝܘܟܘܢ ܒܩܪܝܬܐ ܡܢ ܕܐܗܐ ܐܘܢܓܠܝܘܢ. ܐܝܢܐ ܐܝܬ ܗܘܐ ܚܕ ܐܢܫܐ ܡܢ ܦܪ̈ܝܫܐ ܫܡܗ ܢܝܩܕܝܡܘܣ، ܓܘܪܐ ܕܝܗܘܕܝ̈ܐ. ܐܗܐ ܐܬܐ ܠܗ ܠܟܣܠܗ ܒܠܝܠܐ ܘܐܡܝܪܗ ܐܠܗ: ܪܒܝ، ܒܝܕܥܝܐ ܝܘܚ ܕܡܢ ܐܠܗܐ ܐܬܝܐ ܝܘܬ ܡܠܦܢܐ، ܣܒܒ ܟܘ ܐܢܫܐ، ܗܝܟ ܚܕ ܐܢܫܐ ܠܐ ܡܨܐ ܐܢܐ ܢܝܫܢܩ̈ܐ ܠܥܒܕܐ، ܐܝܢܝ ܕܐܢܬ ܒܥܒܕܐ ܝܘܬ، ܐܠܐ ܡܢܝ ܕܐܠܗܐ ܥܡܗ ܝܠܗ. ܓܘܘܒ ܠܗ ܝܫܘܥ ܐܡܝܪܗ ܐܠܗ: ܬܪܘܨܐ ܬܪܘܨܐ ܒܐܡܪܐ ܝܘܢ ܐܠܘܟ، ܕܐܢ ܐܢܫܐ ܠܐ ܦܐܫ ܗܘܝܐ ܡܢܕܪܫ، ܠܐ ܡܨܐ ܕܚܙܐ ܡܠܟܘܬܐ ܕܐܠܗܐ. ܐܡܝܪܗ ܐܠܗ ܢܝܩܕܝܡܘܣ: ܕܐܟܝ ܡܨܐ ܕܦܐܫ ܗܘܝܐ ܐܢܫܐ ܟܕ ܣܒܐ ܝܠܗ؟ ܟܐ ܡܨܝܐ، ܝܥܢܝ ܟܐ ܡܨܐ ܠܥܒܪܐ ܠܟܣܐ ܕܝܡܗ ܓܗܐ ܕܬܪܬܝ ܘܦܐܫ ܗܘܝܐ؟ ܓܘܘܒ ܠܗ ܝܫܘܥ: ܬܪܘܨܐ ܬܪܘܨܐ ܒܐܡܪܐ ܝܘܢ ܐܠܘܟ، ܕܐܢ ܐܢܫܐ ܠܐ ܦܐܫ ܗܘܝܐ ܡܢ ܡܝܐ ܘܪܘܚܐ، ܠܐ ܡܨܐ ܕܥܒܪ ܠܡܠܟܘܬܐ ܕܐܠܗܐ. ܡܢܕܝ ܕܝܠܗ ܗܘܝܐ ܡܢ ܒܣܪܐ ܒܣܪܐ ܝܠܗ، ܘܡܢܕܝ ܕܝܠܗ ܗܘܝܐ ܡܢ ܪܘܚܐ ܪܘܚܐ ܝܠܗ. ܠܐ ܥܓܒܬ ܕܐܡܝܪܝ ܐܠܘܟܘܢ، ܘܓܒ ܝܠܗ، ܠܐ ܥܓܒܬ ܕܐܡܝܪܝ ܐܠܘܟ ܕܘܓܒ ܝܠܗ ܐܠܘܟܘܢ ܠܦܝܫܐ ܗܘܝܐ، ܝܥܢܝ ܡܢܕܪܫ. ܦܘܚܐ ܐܝ ܕܘܟܐ ܕܒܣܡܐ ܠܗ ܟܐ ܡܚܐ، ܘܩܠܗ ܟܐ ܫܡܥܬ، ܐܝܢܐ ܠܐ ܝܕܥܬ ܡܢ ܐܝܟܐ ܒܐܬܝܐ ܝܠܗ ܘܠܐܝܟܐ ܒܐܙܠܐ ܝܠܗ. ܗܕܟܐ ܝܠܗ ܟܠ ܐܢܫܐ ܕܝܠܗ ܗܘܝܐ ܡܢ ܪܘܚܐ. ܓܘܘܒ ܠܗ ܢܝܩܕܝܡܘܣ ܐܡܝܪܗ ܐܠܗ: ܕܐܟܝ ܡܨܝ ܐܢܐ ܠܗܘܝܐ؟ ܓܘܘܒ ܠܗ ܝܫܘܥ ܐܡܝܪܗ ܐܠܗ: ܐܢܬ ܝܘܬ ܡܠܦܢܐ ܕܝܣܪܝܠ ܘܐܢܐ ܠܐ ܝܘܬ ܒܝܕܥܝܐ؟ ܬܪܘܨܐ ܬܪܘܨܐ ܒܐܡܪܐ ܝܘܢ ܐܠܘܟ، ܡܢܕܝ ܕܟܐ ܝܕܥܚ ܗܡܙܘܡܐ ܝܘܚ، ܘܥܠ ܡܢܕܝ ܕܚܙܐ ܠܢ ܒܝܗܒܐ ܝܘܚ ܣܗܕܘܬܐ، ܘܣܗܕܘܬܢ ܠܐ ܝܬܘܢ ܩܒܘܠܐ. ܐܢ ܡܢܕܝܢ̈ܐ ܐܪܥܢܝ̈ܐ ܐܡܝܪܝ ܐܠܘܟܘܢ ܘܠܐ ܝܬܘܢ ܗܡܘܢܐ، ܕܐܟܝ ܐܢ ܐܡܪܢ ܐܠܘܟܘܢ ܫܡܝܢܝ̈ܐ ܒܬ ܗܡܢܝܬܘܢ؟ ܘܠܐ ܐܢܫܐ ܣܩ ܠܗ ܠܫܡܝܐ ܐܠܐ ܗܘ ܕܨܠܐ ܠܗ ܡܫܡܝܐ، ܒܪܘܢܐ ܕܐܢܫܐ ܗܘ ܕܝܠܗ ܒܫܡܝܐ. ܘܕܐܟܝ ܕܡܘܪܡ ܠܗ ܡܘܫܐ ܚܘܘܐ ܓܘ ܒܪܝܐ، ܗܕܟܐ ܘܓܒ ܝܠܗ ܠܦܝܫܐ ܡܘܪܡܐ ܒܪܘܢܐ ܕܐܢܫܐ، ܕܟܠ ܐܢܫܐ ܕܗܡܢ ܒܝܗ ܗܘܝ ܠܗ ܚܝ̈ܐ ܐܒܕܝܢܝ̈ܐ. ܣܒܒ ܗܕܟܐ ܐܠܗܐ ܡܘܚܒ ܠܗ ܠܥܠܡܐ، ܕܐܟܝ ܕܠܒܪܘܢܗ ܝܚܝܕܝܐ ܝܗܒܠ ܠܗ، ܘܕܐܟܝ ܕܠܒܪܘܢܗ ܝܚܝܕܝܐ ܝܗܒܠ ܠܗ ܕܟܠ ܡܢܝ ܕܗܡܢ ܒܝܗ ܠܐ ܬܠܩ، ܐܠܐ ܗܘܝ ܠܗ ܚܝ̈ܐ ܐܒܕܝܢܝ̈ܐ. ܣܒܒ ܠܐ ܫܘܕܪܗ ܐܠܗܐ ܠܒܪܘܢܗ ܠܥܠܡܐ ܕܕܐܢ ܠܗ ܠܥܠܡܐ، ܐܠܐ ܕܚܝܐ ܥܠܡܐ ܒܐܝܕܗ. ܡܢܝ ܕܗܡܢ ܒܝܗ ܠܐ ܦܐܫ ܕܝܢܐ، ܘܗܘ ܕܠܐ ܗܡܢ ܡܢ ܓܠܕܐ ܕܝܢܐ ܝܠܗ، ܣܒܒ ܕܠܐ ܗܘܡܢ ܠܗ ܒܫܡܐ ܕܝܚܝܕܝܐ ܒܪܘܢܐ ܕܐܠܗܐ. ܘܐܗܐ ܝܠܗ ܕܝܘܢ، ܕܒܗܪܐ ܐܬܐ ܠܗ ܠܥܠܡܐ، ܘܡܘܚܒ ܠܗܘܢ ܒܢܝ̈ܢܫܐ ܠܚܫܟܐ ܙܘܕܐ ܡܢ ܠܒܗܪܐ، ܣܒܒ ܦܘܠܚܢܝܗܝ ܒܝܫܐ ܝܗܘܐ. ܣܒܒ ܟܠ ܫܘܠܐ ܚܪܒܐ ܥܒܕ، ܟܐ ܣܢܐ ܠܒܗܪܐ، ܘܠܐ ܐܬܐ ܠܟܣ ܒܗܪܐ، ܕܠܐ ܦܝܫܝ ܡܘܢܟܣ̈ܐ ܦܘܠܚܢ̈ܗ. ܐܝܢܐ ܗܘ ܕܥܒܕ ܣܪܣܬܘܬܐ ܟܐ ܐܬܐ ܠܟܣ ܒܗܪܐ، ܕܦܝܫܝ ܝܕܝܥܐ ܦܘܠܚܢ̈ܗ ܕܐܠܗܐ ܥܒܝܕܐ ܝܢܐ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܚܘܢܘ̈ܬܝ ܘܚܬܘ̈ܬܝ، ܒܕܝܪܐ ܝܘܢ ܗܕܝܐ ܩܕ ܐܢܐ ܘܐܚܬܘܢ ܒܛܠܒܬܢ ܡܢ ܐܠܗܐ ܕܗܝܪ ܠܢ ܕܡܨܚ تأمل ܥܒܕܚ، meditate ܥܒܕܚ ܒܕܐܢܝ ܓܪ̈ܓܐ ܐܠܗܐ ܩܕ ܩܪܝܐ ܠܝ ܩܐ ܕܝܘܟܘܢ. ܐܝܢܝ ܕܓܘܗ ܒܚܙܝܐ ܝܘܚ ܚܕ ܡܢܕܝ ܪܒܐ ܪܒܐ ܓܪܝܒܝܐ، ܚܕ ܡܢܕܝ ܪܒܐ ܦܪܝܫܐ، ܕܝܠܗ ܚܕ ܬܦܩܬܐ، ܚܕ لقاء، ܚܕ meeting ܒܝܠ ܢܝܩܕܝܡܘܣ ܘܒܝܠ ܡܪܢ ܝܫܘܥ ܡܫܝܚܐ. ܘܬܡܐ ܒܚܙܝܐ ܝܘܚ ܕܐܝܬ ܚܕ ܫܩܠܝܗܒܐ، ܐܝܬܢ ܚܕ dialogue، ܐܝܬܢ ܚܕ حوار ܒܝܠ ܢܝܩܕܝܡܘܣ ܘܒܝܠ ܡܪܢ ܝܫܘܥ ܡܫܝܚܐ. ܡܢܕܝ ܩܕܡܝܐ ܐܢܢܩܝܬܐ ܝܠܗ ܩܕ ܝܕܥܚ ܟܪܝܘܬܐ ܡܘ ܝܠܗ ܫܡܐ ܕܢܝܩܕܝܡܘܣ، ܝܥܢܝ ܡܘܕܝ ܝܠܗ ܡܥܢܝܐ ܕܝܗ. ܡܥܢܝܐ ܕܫܡܐ ܕܢܝܩܕܝܡܘܣ، ܚܕܟܡܐ ܒܐܡܪܐ ܝܢܐ ܩܕ ܝܠܗ ܡܢ ܠܫܢܐ عبري، Hebrew، ܚܕܟܡܐ ܒܐܡܪܐ ܝܢܐ ܡܢ ܠܫܢܐ ܝܘܢܝܐ، ܩܕ ܡܥܢܝܐ ܕܝܗ ܝܠܗ ܗܘ ܓܠܒܢܐ ܓܘ ܥܡܐ، المنتصر في الشعب، ܗܘ ܕܝܠܗ victorious ܓܘ people. ܡܢܕܝ ܕܒܝܕܥܝܐ ܝܘܚ ܒܣ ܢܝܩܕܝܡܘܣ ܪܒܐ ܒܟܪܝܘܬܐ ܝܠܗ. ܚܕ، ܒܝܕܥܝܐ ܝܘܚ ܩܕ ܝܘܚܢܢ ܒܟܬܒܐ ܝܠܗ ܩܐ ܕܝܢ ܩܕ ܢܝܩܕܝܡܘܣ ܝܗܘܐ ܓܘܪܐ ܕܝܗܘܕܝ̈ܐ، ܝܗܘܐ ܓܘܪܐ ܕܝܗܘܕܝ̈ܐ، ܘܗܝ ܕܬܪܝ ܝܗܘܐ ܚܕ ܗܕܡܐ ܓܘ ܟܢܘܫܬܐ، ܓܘ ܕܗܘ ܟܢܘܫܝܐ ܕܝܗܘܕܝ̈ܐ، ܝܢ ܐܡܪܚ ܐܝܩܪܐ ܗܘܐ ܠܗ مجلس اليهود، ܘܝܢ Great Sanhedrin ܐܝܩܪܐ ܝܠܗ. ܐܗܐ ܟܢܘܫܝܐ ܕܝܗܘܕܝ̈ܐ، ܡܨܢ ܐܡܪܢ ܩܐ ܕܝܘܟܘܢ ܒܚܦܨ ܠܗ ܐܝܟ ܕܐܢ ܝܗܘܐ ܚܕ parliament، ܚܕ parliament ܝܗܘܐ ܓܘ ܛܝܦܐ ܕܝܗܘܕܝ̈ܐ، ܒܥܕܢܐ ܕܪ̈ܗܘܡܝܐ ܟܐ ܚܟܡܝ ܗܘܘ، ܝܗܘܐ ܒܙܒܢܐ ܕܡܪܢ ܝܫܘܥ ܡܫܝܚܐ. ܘܐܗܐ، ܐܡܪܚ، Sanhedrin ܐܝܩܪܐ ܝܠܗ ܒܠܫܢܐ ܥܪܒܝܐ، ܝܢ Sanhedrin ܒܠܫܢܐ ܐܢܓܠܣܢܝܐ. ܟܐ ܚܒܫ ܗܘܐ، ܝܥܢܝ comprises ܐܝܟ ܕܐܡܪܚ ܡܢ 71 ܦܪܨܘܦܐ، 71 ܗܕܡܐ، عضو. 70 ܡܢܗ ܝܗܘܐ شيوخ ܐܝܩܪܐ ܗܘܐ ܠܗܘܢ، ܝܢ ܓܘܪ̈ܢܐ ܕܝܗܘܕܝ̈ܐ، ܐܝܟ ܕܡܘܫܐ ܐܝܬ ܗܘܐ ܠܗ، ܘܚܕ ܡܢܗ ܝܗܘܐ ܓܘܪܐ ܕܟܗܢ̈ܐ، chief of priests، ܝܢ ܐܡܪܚ ܓܘܪܐ ܕܟܗܢ̈ܐ، ܐܡܪܚ رئيس الكهنة. ܐܢܝ ܥܒܕܝ ܗܘܘ ܕܝܘܢܐ ܕܚܕ ܐܢܫܐ. ܘܐܢ ܚܙܚ ܓܘ ܡܪܩܘܣ ܩܦܠܐܘܢ ܕ14 ܘܓܪܓܐ ܕ43 ܘܡܬܝ 26:59، ܒܚܙܝܐ ܝܘܚ ܩܕ ܐܢܝ ܝܢܐ ܐܝܡܢ ܒܕܒܩܐ ܝܢܐ ܩܐ ܡܫܝܚܐ ܥܒܕܐ ܝܢܐ ܕܝܘܢܐ ܕܡܪܢ ܝܫܘܥ ܡܫܝܚܐ. ܐܝܢܐ ܚܕ ܡܢ ܡܢܕܝܢ̈ܐ ܝܗܘܐ ܩܕ ܐܢܝ ܗܝܟ ܥܕܢܐ ܠܐ ܡܨܝ ܗܘܘ ܓܡܥܝ ܗܘܘ ܒܠܝܠܐ، ܩܢܘܢ ܝܗܘܐ، ܒܠܝܠܐ ܓܪܓ ܠܐ ܓܡܥܝ ܗܘܘ ܘܥܒܕܝ ܗܘܘ ܕܝܘܢ. ܐܝܢܐ ܣܒܒ ܐܝܬ ܗܘܐ ܠܗܘܢ ܪܒܐ ܣܢܝܬܐ ܩܐ ܡܪܢ ܝܫܘܥ ܡܫܝܚܐ، ܒܬ ܚܙܚ ܓܘ ܡܪܩܘܣ ܘܗܪ ܕܗܝ ܥܕܢܐ ܙܐ ܓܘ ܡܬܝ ܩܕ ܒܠܝܠܐ ܒܓܡܥܐ ܝܢܐ، ܩܕ ܒܥܝ ܗܘܘ ܓܠܕܐ ܥܒܕܝ ܗܘܘ ܠܗ ܕܝܘܢܐ ܕܡܪܢ ܩܕ ܩܛܠܝ ܗܘܘ ܠܗ. ܐܝܢܐ ܐܗܐ، ܐܡܪܚ مجلس ܕܝܗܘܕܝ̈ܐ، Sanhedrin، ܫܢܬܐ ܕ70 ܡܢ ܒܬܪ ܡܫܝܚܐ ܟܠܢܐܝܬ ܒܦܪܩܐ ܝܠܗ. ܢܝܩܕܝܡܘܣ، ܐܝܟ ܕܐܡܝܪܝ، ܝܗܘܐ ܚܕ ܡܢ ܕܐܢܝ ܗܕܡ̈ܐ ܓܘ ܕܐܗܐ ܟܢܘܫܬܐ ܕܝܗܘܕܝ̈ܐ، ܓܘ ܕܐܗܐ مجلس ܕܝܗܘܕܝ̈ܐ. ܘܡܢܕܝ ܕܒܝܕܥܝܐ ܝܘܚ ܒܣܗ ܩܕ ܐܡܪܐ ܝܠܗ ܩܐ ܕܝܢ ܝܘܚܢܢ، ܐܗܐ ܝܗܘܐ ܡܢ ܦܪ̈ܝܫܐ، Pharisees، ܝܗܘܐ Pharisee، ܡܢ ܕܐܢܝ فريسيين. ܘܒܝܕܥܝܐ ܝܬܘܢ ܩܕ ܐܢܝ فريسيين ܠܒܫܝܬܝܗܝ ܝܗܘܐ ܪܒܐ ܦܪܝܫܬܐ، ܓܘܠܝܗܝ، ܩܕ ܝܕܥܝ ܗܘܘ ܠܗܘܢ ܐܢܫ̈ܐ ܐܢܝ ܝܗܘܘ ܡܢ ܦܪ̈ܝܫܐ. ܘܐܢܝ ܝܗܘܘ ܪܒܐ متمسكين، ܪܒܐ ܝܗܘܘ ܕܒܝܩܐ ܒܢܡܘܣܐ ܕܡܘܫܐ، ܘܗܡܢܝ ܗܘܘ ܩܕ ܝܗܘܐ ܡܢ نسل، ܝܗܘܐ ܡܢ ܙܪܥܐ، ܕܐܒܪܗܡ. ܘܕܒܝܩܐ ܝܗܘܐ ܒܟܠܗ ܢܡܘܣܐ ܕܡܘܫܐ. ܐܗܐ ܐܢܫܐ ܢܝܩܕܝܡܘܣ ܐܝܟ ܕܐܡܝܪܝ، ܒܐܬܝܐ ܝܠܗ ܠܟܣ ܡܪܢ ܝܫܘܥ ܡܫܝܚܐ ܒܠܝܠܐ. ܒܐܡܪܐ ܝܠܗ ܝܘܚܢܢ ܩܐ ܕܝܢ، ܐܬܐ ܠܗ ܠܟܣ ܡܪܢ ܝܫܘܥ ܡܫܝܚܐ ܒܠܝܠܐ. ܘܐܡܝܪܗ ܐܠܗ: ܪܒܝ، ܒܝܕܥܝܐ ܝܘܚ ܕܡܢ ܐܠܗܐ ܐܬܝܐ ܝܘܬ ܡܠܦܢܐ، ܣܒܒ ܗܝܟ ܚܕ ܐܢܫܐ ܠܐ ܡܨܐ ܐܢܐ ܢܝܫܢܩ̈ܐ ܠܥܒܕܐ ܕܐܢܬ ܒܥܒܕܐ ܝܘܬ ܐܠܐ ܡܢ ܕܐܠܗܐ ܥܡܗ ܝܠܗ. ܡܢܕܝ ܩܪܝܒܐ ܕܒܚܙܝܐ ܝܘܚ، ܘܐܢ ܓܫܩܝܬܘܢ ܝܘܚܢܢ ܒܟܬܒܐ ܝܠܗ ܩܐ ܕܝܢ، ܒܐܡܪܐ ܝܠܗ ܐܬܐ ܠܗ ܠܟܣ ܡܪܢ ܒܠܝܠܐ. ܩܡܘܕܝ ܒܠܝܠܐ؟ ܡܢܕܝ ܩܕܡܝܐ ܣܒܒ ܢܝܩܕܝܡܘܣ ܝܗܘܐ ܓܘܪܐ ܕܝܗܘܕܝ̈ܐ. ܐܝ ܕܬܪܝ، ܒܙܕܥܝܐ ܝܠܗ ܡܢ ܝܗܘܕܝ̈ܐ. ܐܝ ܕܬܠܬܐ ܝܠܗ ܡܠܦܢܐ، ܝܠܗ ܪܒܝ، ܝܠܗ ܓܘܪܐ ܕܝܗܘܕܝ̈ܐ. ܐܝ ܕܐܪܒܥܐ ܐܝܟ ܕܐܡܝܪܝ ܝܠܗ ܗܕܡܐ ܓܘ ܕܐܗܐ ܟܢܘܫܝܐ، ܓܘ ܕܐܗܐ parliament ܕܐܝܬ ܠܗܘܢ ܐܢܝ ܩܕ ܥܒܕܝ ܕܝܘܢ ܕܚܕ ܐܢܫܐ ܐܝܡܢ ܕܝܥܒܕ ܚܠܛܐ. ܘܒܘܬ ܕܐܢܝ ܣܒܒ̈ܐ ܠܐ ܒܥܐ ܠܗ ܒܝܘܡܐ ܐܬܐ ܩܕ ܠܐ ܦܐܫ ܚܙܝܐ. ܐܝܢܐ ܡܢܕܝ ܕܒܝܕܥܝܐ ܝܘܚ ܙܐ ܩܕ، ܝܥܢܝ، ܒܩܪܝܐ ܝܠܗ ܩܐ ܡܪܢ ܝܫܘܥ ܡܫܝܚܐ ܪܒܝ، ܡܠܦܢܐ. ܒܠܟܐ ܪܒܐ ܙܚܡܬ ܝܗܘܐ ܩܕ ܩܐ ܕܐܗܐ ܐܢܫܐ ܕܝܠܗ ܦܠܝܫܐ ܩܪܐ ܩܐ ܚܕ ܐܢܫܐ ܐܚܪܢܐ ܡܠܦܢܐ. ܐܝܢܐ ܗܡܘܢܐ ܝܘܢ ܩܕ ܗܘ ܒܚܦܨܠܗ ܚܙܐ ܠܗ ܦܘܠܚܢܐ ܕܡܪܢ ܝܫܘܥ ܡܫܝܚܐ، ܚܙܐ ܠܗ ܦܘܠܚܢܗ ܫܦܝܪܐ، ܚܙܐ ܠܗ ܥܓܒܘܝܬ̈ܐ ܕܡܫܝܚܐ ܒܥܒܕܐ ܝܗܘܐ. ܩܐ ܒܘܬ ܕܐܗܐ ܒܩܪܝܐ ܝܠܗ ܡܠܦܢܐ، ܒܩܪܝܐ ܝܠܗ ܪܒܝ. ܐܢܬ ܠܐ ܡܨܬ ܒܚܦܨܠܗ ܐܢܐ ܢܝܫܢܩ̈ܐ ܕܒܥܒܕܐ ܝܘܬ، ܫܚܠܘܦܐ ܝܘܬ ܡܝ̈ܐ ܠܚܡܪܐ، ܡܩܘܡܐ ܝܘܬ ܡܝ̈ܬܐ، ܒܥܒܕܐ ܝܘܬ ܥܓܒܘܝܬ̈ܐ، ܒܥܒܕܐ ܝܘܬ، ܝܡܐ ܡܫܬܘܩܐ ܝܘܬ، ܐܢܬ ܠܐ ܡܨܬ ܐܢ ܠܐ ܝܘܬ ܡܢ ܐܠܗܐ ܦܝܫܐ ܫܘܪܐ. ܡܦܫܡܢܬܐ ܝܠܗ ܩܕ ܢܝܩܕܝܡܘܣ ܒܚܫܒܐ ܝܠܗ ܩܕ ܡܢ ܐܠܗܐ ܦܝܫܐ ܝܠܗ ܫܘܕܪܐ، ܐܝܢܐ ܠܐ ܝܠܗ ܒܝܕܥܝܐ ܩܕ ܐܘܐ ܗܪ ܝܠܗ ܐܠܗܐ ܒܓܢܗ. ܩܕ ܐܘ ܕܝܠܗ ܗܡܙܘܡܐ ܡܢܗ، ܐܘ ܕܝܠܗ dialogue ܒܥܒܕܐ ܡܢܗ، ܐܘ ܕܝܠܗ ܬܦܝܩܐ ܒܝܗ ܒܠܝܠܐ، ܩܕ ܗܘ ܗܪ ܝܠܗ ܐܠܗܐ، الله المتجسد. ܡܪܢ ܝܫܘܥ ܡܫܝܚܐ ܕܝܠܗ ܐܠܗܐ ܫܩܝܠܐ ܓܘܫܡܐ ܡܢ ܡܪܬܝ ܡܪܝܡ ܒܬܘܠܬܐ ܩܕܝܫܬܐ، ܗܘܝܐ ܒܪܢܫܐ، ܗܘܝܐ ܐܢܫܐ. ܐܝܟ ܕܐܡܝܪܗ ܝܘܚܢܢ ܩܐ ܕܝܢ 1:14، ܘܡܠܬܐ ܒܣܪܐ ܗܘܐ. ܡܠܬܐ ܒܣܪܐ ܗܘܐ، ܝܥܢܝ، ܗܡܙܡܢ ܠܒܫ ܠܗ ܐܢܫܘܬܐ ܐܝܟ ܕܐܡܪܚ. ܢܝܩܕܝܡܘܣ ܓܘ ܠܒܗ ܗܡܘܢܐ ܝܠܗ ܩܕ ܒܚܦܨܠܗ ܝܢ ܗܘ ܐܚܪܢܐ، ܒܝܕ ܐܗܐ ܦܪܨܘܦܐ ܐܢܐ ܕܒܚܙܝܐ ܝܘܢ ܕܝܢ ܒܬܦܩܐ ܒܝܗ ܐܝܬܢ ܚܕ ܡܢܕܝ ܪܒܐ ܦܪܝܫܐ. ܩܐ ܒܘܬ ܕܐܗܐ ܗܡܘܢܐ ܝܘܚ ܩܕ ܪܘܚܐ ܕܝܠܗ ܓܘ ܢܝܩܕܝܡܘܣ ܡܝܬܘܝܐ ܝܠܗ ܩܐ ܢܝܩܕܝܡܘܣ ܩܕ ܐܬܐ ܘܬܦܩ ܒܡܪܢ ܝܫܘܥ ܡܫܝܚܐ. ܐܝܢܐ ܡܦܫܡܢܬܐ ܝܠܗ ܩܕ ܒܠܝܠܐ ܒܐܬܝܐ ܝܠܗ. ܒܠܝܠܐ ܒܐܬܝܐ ܝܠܗ. ܘܒܠܝܠܐ ܗܡܫܐ، الليل، night ܐܝܟ ܕܐܡܪܚ، ܗܡܫܐ ܟܐ ܪܡܙ ܠܚܫܟܐ، ܟܐ ܪܡܙ ܠܣܛܢܐ. ܝܥܢܝ ܝܠܗ ܚܕ ܪܡܙܐ، ܝܠܗ ܚܕ رمز، ܝܠܗ ܚܕ symbol ܠܚܫܟܐ، ܠܣܛܢܐ. ܣܒܒ ܟܠܗ ܡܢܕܝܢ̈ܐ ܕܣܛܢܐ ܒܬ ܚܙܚ ܠܗܘܢ ܝܢܐ ܚܫܟܢ̈ܐ. ܟܠ ܚܛܝܬܐ ܕܐܢܫܐ ܕܥܒܕ ܠܗ ܝܠܗ ܓܘ ܚܫܟܐ. ܒܐܬܝܐ ܝܠܗ ܒܠܝܠܐ. ܐܝܢܐ ܐܢ ܐܬܚ ܒܩܪܚ ܓܢܢ، ܐܢܐ ܘܐܚܬܘܢ، ܐܝܡܢ ܐܬܚ ܠܟܣ ܡܪܢ؟ ܐܢܐ ܘܐܚܬܘܢ ܠܐ ܐܚܟܝ ܒܠܝܠܐ، ܐܠܐ ܒܝܘܡܐ ܒܠܝܠܐ ܟܐ ܐܬܚ ܠܟܣ ܡܪܢ ܝܫܘܥ ܡܫܝܚܐ. ܟܐ ܐܬܚ ܟܐ ܬܦܩܚ ܒܝܗ ܒܝܘܡܐ. ܣܒܒ ܠܐ ܙܕܥܚ ܡܢ ܥܠܡܐ. ܣܒܒ ܠܐ ܙܕܥܚ ܡܢ ܚܛܝܬܐ. ܐܝܟ ܕܐܡܝܪܗ ܐܕܝܘܡ ܡܪܢ ܩܐ ܕܝܢ، ܐܝܡܢ ܒܐܡܪܐ ܝܠܗ ܓܘ ܓܪܓܐ ܕ20 ܡܢ ܩܦܠܐܘܢ 3 ܝܘܚܢܢ، ܣܒܒ ܗܘ ܕܫܘܠܐ ܚܪܒܐ ܥܒܕ، ܟܐ ܣܢܐ ܠܒܗܪܐ، ܠܐ ܐܬܐ ܠܟܣ ܒܗܪܐ، ܩܕ ܠܐ ܦܝܫܝ ܡܘܢܚܣܐ ܦܘܠܚܢ̈ܗ. ܗܘ ܕܥܒܕ ܚܛܝܬܐ. ܐܝܢܐ ܗܘ ܕܥܒܕ ܣܪܣܬܘܬܐ، ܗܘ ܕܕܘܙ ܗܡܙܡ، ܗܘ ܕܟܐ ܗܡܢ ܒܡܪܢ ܡܨܚ ܐܡܪܚ ܠܗ، ܟܐ ܐܬܐ ܠܟܣ ܒܗܪܐ ܕܦܝܫܝ ܝܕܝܥܐ ܦܘܠܚܢ̈ܗ ܕܐܠܗܐ ܦܝܫܐ ܝܢܐ ܥܒܝܕܐ. ܐܢܐ ܘܐܚܬܘܢ ܠܐ ܙܕܥܚ ܡܘܚܒ̈ܝ. ܐܢܐ ܘܐܚܬܘܢ ܒܬ ܐܬܚ ܒܝܘܡܐ ܘܒܠܝܠܐ ܘܩܕܡܬܐ ܘܒܟܠ ܥܕܢܐ ܒܬ ܐܬܚ ܩܕ ܬܦܩܚ ܒܡܪܢ ܝܫܘܥ ܡܫܝܚܐ. ܦܪܝܫܐܝܬ ܐܚܢܢ ܕܝܘܚ ܡܗܘܡܢ̈ܐ ܒܫܡܐ ܕܦܪܘܩܢ. ܐܚܢܢ ܕܝܘܚ ܡܗܘܡܢ̈ܐ ܘܠܒܝܫܐ ܝܘܚ ܘܩܘܒܠܐ ܝܘܚ ܡܪܢ ܝܫܘܥ ܡܫܝܚܐ ܐܝܟ ܚܕ مخلص ܩܐ ܕܝܢ. ܗܘ ܝܠܗ ܐܠܗܢ، ܗܘ ܝܠܗ ܦܪܘܩܢ، ܗܘ ܝܠܗ ܡܠܟܐ ܕܡܠܟ̈ܐ، ܗܘ ܝܠܗ ܕܡܠܐܟ̈ܐ ܟܐ ܣܓܕܝ ܠܗ. ܐܚܢܢ ܙܐ ܟܐ ܐܙܠܚ ܟܣܠܗ ܒܝܘܡܐ ܘܒܠܝܠܐ ܘܒܩܕܡܬܐ، ܣܒܒ ܟܐ ܗܡܢܚ ܝܠܗ ܐܠܗܢ، ܝܠܗ مخلص ܕܝܢ. ܘܗܝܟ ܥܠܡܐ، ܐܘܦܢ ܥܠܡܐ ܟܡܪ ܠܢ، ܐܘܦܢ ܥܠܡܐ ܛܪܕ ܠܢ، ܐܘܦܢ ܥܠܡܐ ܠܙܩܝܦܐ ܡܚܝ ܠܢ، ܐܝܢܐ ܐܚܢܢ ܗܡܘܢܐ ܝܘܚ ܩܕ ܒܡܪܢ ܝܫܘܥ ܡܫܝܚܐ ܦܝܫܐ ܝܘܚ ܦܘܪܩܐ. ܐܝܬܠܢ ܚܝ̈ܐ ܒܡܪܢ ܝܫܘܥ ܡܫܝܚܐ. ܚܝ̈ܢ ܡܝ̈ܬܐ ܝܢܐ، ܐܝܢܐ ܛܫܝ̈ܐ ܝܢܐ ܒܡܪܢ ܝܫܘܥ ܡܫܝܚܐ. ܐܢ ܡܝܬܚ ܙܐ، ܒܬ ܗܡܘܢܐ ܝܘܚ ܩܕ ܡܫܝܚܐ ܡܢ ܓܘ ܕܡܝ̈ܬܐ ܩܕ ܒܬ ܡܩܝܡ ܠܢ ܡܢ ܓܘ ܕܡܝ̈ܬܐ. ܐܝܟ ܒܐܡܪܐ ܝܠܗ ܩܐ ܕܝܢ ܦܘܠܘܣ ܫܠܝܚܐ ܐܝܡܢ ܕܒܟܬܒܐ ܝܠܗ epistle ܕܝܗ ܩܐ Thessalonians، ܩܐ ܬܣܠܘܢܝܩܝ̈ܐ، ܘܩܦܠܐܘܢ ܕ5 ܘܓܪܓܐ ܕ5 ܘ3 ܒܬ ܩܪܢ ܠܗ ܩܐ ܕܝܘܟܘܢ. ܚܙܝܡܘܢ ܦܘܠܘܣ ܫܠܝܚܐ ܡܘܕܝ ܝܠܗ ܒܐܡܪܐ. ܣܒܒ ܒܐܡܪܐ، ܣܒܒ ܟܠܘܟܘܢ ܒܢܘܢ̈ܐ ܕܒܗܪܐ ܝܬܘܢ. ܐܝܟ ܕܐܡܝܪܝ ܐܚܢܢ ܒܠܝܠܐ ܠܐ ܐܬܚ ܐܚܢܝ ܩܕܝܡܘܣ. ܒܐܡܪܐ ܣܒܒ ܐܚܬܘܢ ܟܠܘܟܘܢ ܒܢܘܢ̈ܐ ܕܒܗܪܐ ܝܬܘܢ ܘܒܢܘܢ̈ܐ ܕܐܝܡܡܐ. ܐܝܡܡܐ ܝܥܢܝ ܝܘܡܐ. ܘܠܐ ܝܘܚ ܕܠܝܠܐ، ܘܠܐ ܕܚܫܟܐ، ܘܠܐ ܕܚܘܝܐ، darkness، ظلام. ܒܐܡܪܐ ܣܒܒ ܒܣ ܠܐ ܕܡܟܚ ܐܝܟ ܐܚܪ̈ܢܐ، ܐܠܐ ܥܒܕܚ ܫܗܪܬܐ ܘܗܘܚ ܪ̈ܝܫܐ. ܣܒܒ ܐܢܝ ܕܕܡܟܝ ܒܠܝܠܐ ܟܐ ܕܡܟܝ، ܘܐܢܝ ܕܪܘܝ ܒܠܝܠܐ ܟܐ ܪܘܝ. ܐܝܢܐ ܐܚܢܢ ܕܝܘܚ ܕܝܘܡܐ، ܚܙܝܡܘܢ، ܐܢ ܕܥܒܕܝ ܚܛܝܬܐ ܘܐܢ ܕܪܘܝ ܘܐܢ ܕܫܬܝ ܘܐܢ ܕܝܢܐ ܓܘ drugs ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ، ܐܢܝ ܟܠܗ ܫܘܠܢ̈ܐ ܒܘܫ ܙܘܕܐ ܒܠܝܠܐ ܟܐ ܥܒܕܝ ܠܗܘܢ. ܐܝܢܐ ܒܐܡܪܐ ܐܚܢܢ ܕܝܘܚ ܕܝܘܡܐ، ܐܚܢܢ ܕܝܘܚ ܐܝܡܡܐ، ܐܚܢܢ ܕܝܘܚ ܕlight ܐܝܟ ܕܐܡܪܚ، ܕܡܫܝܚܐ ܐܡܝܪܗ ܐܢܐ ܝܘܢ ܒܗܪܐ ܕܥܠܡܐ، ܐܢܐ ܝܘܢ، ܡܢܝ ܕܐܬܐ ܒܬܪܝ ܠܐ ܚܕܪ ܓܘ ܚܫܟܐ. ܐܚܢܢ ܒܬܪ ܡܪܢ ܒܪܚܫܐ ܝܘܚ، ܠܐ ܚܕܪܚ ܓܘ ܚܫܟܐ، ܐܠܐ ܓܘ ܒܗܪܐ ܕܡܪܢ ܝܫܘܥ ܡܫܝܚܐ ܒܚܕܪܐ ܝܘܚ. ܩܐ ܒܘܬ ܕܐܗܐ ܦܘܠܘܣ ܓܘ ܓܪܓܐ ܕ8 ܡܢ ܬܣܠܘܢܝܩܝ̈ܐ ܩܦܠܐܘܢ ܕ5 ܒܐܡܪܐ ܝܠܗ، ܐܝܢܐ ܐܚܢܢ ܕܝܘܚ ܕܐܝܡܡܐ ܕܝܘܡܐ، ܗܘܚ ܪ̈ܝܫܐ ܘܠܒܝܫܐ ܟܝܡܬܪ̈ܐ، ܗܢܘ ܕܝܢ درع ܝܢ breastplate ܩܪܝ ܠܗ، ܕܗܝܡܢܘܬܐ ܘܕܚܘܒܐ، ܘܡܬܒܚ ܬܣܟܠܘ، ܝܥܢܝ ܐܝܟ ܕܐܡܪܚ helmet، ܝܢ ܕܡܬܝ ܠܗ ܥܣܟܪܝܐ ܒܪܫ ܪܫܗ، ܕܗܝܒܝ ܕܚܝ̈ܐ. ܣܒܒ ܠܐ ܝܠܗ ܡܘܬܒܢ ܐܠܗܐ ܠܟܪܒܐ ܐܠܐ ܠܩܢܝܬܐ ܕܚܝ̈ܐ ܒܡܪܢ ܝܫܘܥ ܡܫܝܚܐ. ܐܚܢܢ ܠܐ ܝܠܗ ܡܘܬܒܐ ܐܠܗܐ ܩܕ ܠܟܪܒܚ، ܐܚܢܢ ܡܘܬܒܢ ܝܠܗ ܐܠܗܐ ܩܕ ܩܢܚ ܚܝ̈ܐ ܒܡܪܢ ܝܫܘܥ ܡܫܝܚܐ، ܗܘ ܕܡܝܬ ܠܗ ܒܘܬ ܚܛܪܢ. ܐܢ ܪ̈ܝܫܐ ܝܘܚ ܘܐܢ ܕܡܝܟܐ ܝܘܚ ܡܚܕܕܐ، ܡܢ ܥܘܕܠܐ ܒܬ ܗܘܚ ܥܡܗ. ܩܐ ܒܘܬ ܕܐܗܐ ܐܚܢܢ ܝܘܚ، ܐܢ ܝܘܚ ܒܢܘܢ̈ܐ ܕܐܠܗܐ، ܐܢ ܝܘܚ ܗܘܡܢܐ ܒܫܡܐ ܕܡܪܢ ܝܫܘܥ ܡܫܝܚܐ، ܐܚܢܢ ܐܢ ܝܘܚ ܒܝܘܡܐ ܘܐܢ ܝܘܚ ܒܠܝܠܐ ܙܐ ܕܡܝܟܐ ܝܘܚ، ܦܘܠܚܢܢ ܝܢܐ ܦܘܠܚܢܐ ܕܩܕܝܫܘܬܐ ܘܕܟܝܘܬܐ، ܐܚܢܢ ܝܘܚ ܡܢ ܡܪܢ ܝܫܘܥ ܡܫܝܚܐ، ܥܡܗ ܝܘܚ، ܐܝܟ ܒܐܡܪܐ ܝܠܗ ܩܐ ܕܝܢ ܦܘܠܘܣ ܫܠܝܚܐ. ܡܘܚܒ̈ܝ، ܡܢܕܝ ܐܚܪܢܐ ܕܒܫܡܥܐ ܝܘܚ، ܐܝܡܢ ܕܒܚܙܝܐ ܝܘܚ، ܐܝܡܢ ܕܐܗܐ ܦܪܨܘܦܐ ܢܝܩܕܝܡܘܣ ܒܐܬܝܐ ܝܠܗ ܠܟܣ ܡܪܢ ܝܫܘܥ ܡܫܝܚܐ، ܐܝܟ ܕܐܡܝܪܝ ܡܢ ܓܘ ܠܒܗ ܕܘܠܗ ܒܪܓܫܐ ܩܕ ܐܗܐ ܦܪܨܘܦܐ ܕܐܢܐ ܗܡܙܘܡܐ ܝܘܢ ܡܢܗ ܐܝܬܢ ܚܕ ܡܢܕܝ ܐܚܪܢܐ. ܝܥܢܝ deep inside، ܝܥܢܝ ܢܝܩܕܝܡܘܣ، ܐܝܟ ܕܐܡܪܚ، ܗܡܘܢܐ ܝܠܗ ܒܡܪܢ ܝܫܘܥ ܡܫܝܚܐ. ܘܠܐ ܡܢܫܝܬܘܢ ܩܕ ܐܢ ܒܩܪܝܐ ܝܘܚ ܓܘ ܩܦܠܐܘܢ ܕ7 ܡܢ ܝܘܚܢܢ، 7 ܡܢ ܝܘܚܢܢ ܘܓܪܓܐ ܕ50، ܐܝܡܢ ܒܐܬܝܐ ܝܢܐ ܩܕ ܐܝܟ ܕܐܡܪܚ ܒܥܝ ܕܝܢܝ ܒܚܦܨܠܗ ܝܢ ܒܕܝܢܐ ܝܢܐ ܩܐ ܡܫܝܚܐ، ܡܘܕܝ ܝܠܗ ܒܐܡܪܐ، ܐܡܪܚ، ܢܝܩܕܝܡܘܣ ܥܒܕܐ ܝܠܗ دفاع، ܐܝܟ ܕܐܡܪܚ defend ܥܒܕܐ ܝܠܗ ܩܐ ܡܪܢ ܝܫܘܥ ܡܫܝܚܐ ܓܘ ܓܪܓܐ ܕ50، ܐܝܡܢ ܒܐܡܪܐ ܝܠܗ ܩܡܘ ܐܢܫܐ، ܐܡܝܪܗ ܐܠܗ ܢܝܩܕܝܡܘܣ، ܚܕ ܡܢܝܗܝ، ܗܘ ܕܐܡܪܐ ܝܠܗ ܐܬܝܐ ܝܗܘܐ ܠܟܣܠܗ، ܝܥܢܝ ܒܠܝܠܐ ܕܝܗܘܐ ܐܬܝܐ ܟܣ ܡܪܢ، ܐܡܝܪܗ ܢܡܘܣܐ ܕܝܢ ܟܐ ܥܒܕ ܓܘܢܗܟܪ، ܟܐ ܕܐܢ ܚܕ ܐܢܫܐ ܫܒܘܩ ܡܢ ܩܕܡܝܬܐ ܫܡܥ ܡܢܗ ܩܕܡܝܬܐ ܘܝܕܥ ܡܘܕܝ ܥܒܕ ܠܗ؟ ܚܙܝܐ ܝܬܘܢ ܐܘ ܕܝܠܗ ܥܒܕܐ، ܐܡܪܚ، دفاع ܡܢ ܡܪܢ ܝܫܘܥ ܡܫܝܚܐ. ܢܝܩܕܝܡܘܣ ܐܘܦ ܐܢ ܬܦܩ ܠܗ ܒܠܝܠܐ، ܠܐ ܡܢܫܝܢ ܐܘܦ ܐܝܐ نقطة ܝܠܗ ܐܢܢܩܝܬܐ. ܝܥܢܝ ܐܢ ܬܟܪܝܬܘܢ ܩܡܘ ܐܡܪܝ ܠܝܠܐ ܗܡܫܐ ܝܠܗ ܛܘܦܣܐ ܕܣܛܢܐ. ܒܠܝܠܐ ܡܪܢ ܬܝܒ ܠܗ ܥܒܕ ܠܗ ܚܕ ܪܡܫܐ ܐܚܪܝܐ ܡܢ ܬܠܡܝ̈ܕܗ. ܐܝܡܢ ܕܩܨܝ ܠܗ ܠܚܡܐ، ܩܐ ܟܠܝܗܝ ܝܗܒ ܠܗ، ܩܐ ܝܗܘܕܐ ܙܐ ܝܗܒ ܠܗ، ܝܗܘܕܐ ܣܟܪܝܘܛܐ. ܐܝܢܐ ܐܝܡܢ ܕܝܗܘܕܐ ܫܩܠ ܠܗ ܠܚܡܐ، ܗܘ ܩܘܪܒܢܐ ܕܝܗܒ ܠܗ ܡܪܢ، ܡܪܢ ܦܠܛ ܠܗ. ܦܠܛ ܠܗ. ܘܠܘܩܐ ܒܟܬܒܐ ܝܠܗ ܩܐ ܕܝܢ ܒܠܝܠܐ ܝܗܘܐ. ܝܥܢܝ ܐܝܡܢ ܦܠܛ ܠܗ ܝܗܘܐ ܒܠܝܠܐ. ܗܢܘ ܕܝܢ ܠܘܩܐ ܡܢ ܟܣ ܒܗܪܐ ܕܝܠܗ ܝܫܘܥ ܡܫܝܚܐ ܐܬܐ ܠܗ ܠܥܠܡܐ، ܕܐܡܝܪܗ ܐܢܐ ܝܘܢ ܒܗܪܐ ܕܥܠܡܐ، ܝܘܚܢܢ 8:12، ܦܠܛ ܠܗ ܡܢ ܟܣ ܒܗܪܐ، ܚܫ ܠܗ ܓܘ ܚܫܟܐ، ܚܫ ܠܗ ܠܟܣ ܣܛܢܐ. ܐܝܢܐ ܢܝܩܕܝܡܘܣ ܐܝܬܢ ܚܕ ܦܘܪܫܘܢܝܐ ܒܝܠܗ ܘܒܝܠ ܝܗܘܕܐ ܣܟܪܝܘܛܐ. ܢܝܩܕܝܡܘܣ ܡܢ ܚܫܟܐ ܒܐܬܝܐ ܝܠܗ، ܒܠܝܠܐ ܒܐܬܝܐ ܝܠܗ، ܡܢ ܚܫܟܐ ܒܐܬܝܐ ܝܠܗ، ܡܢ ܣܛܢܐ ܕܝܠܗ ܣܝܛܪܐ ܠܥܠܡܐ ܒܐܬܝܐ ܝܠܗ ܒܠܝܠܐ ܠܟܣ ܡܪܢ ܕܝܠܗ ܒܗܪܐ ܕܥܠܡܐ. ܐܢܝ ܬܪܝ ܡܢܕܝܢ̈ܐ ܝܢܐ ܦܪ̈ܝܫܐ ܒܝܠ ܢܝܩܕܝܡܘܣ ܘܒܝܠ ܝܗܘܕܐ ܣܟܪܝܘܛܐ. ܗܘ ܦܠܝܛ ܠܗ ܡܢ ܟܣ ܒܗܪܐ، ܚܫ ܠܗ ܠܓܒܐ ܕܣܛܢܐ ܘܚܢܝܩܐ ܠܗ ܓܢܗ. ܐܝܢܐ ܢܝܩܕܝܡܘܣ ܡܢ ܓܘ ܥܠܡܐ ܕܝܠܗ ܓܘ ܚܛܝܬܐ، ܐܬܐ ܠܗ ܠܓܒܐ ܕܒܗܪܐ ܕܝܠܗ ܦܪܨܘܦܐ ܕܝܫܘܥ ܡܫܝܚܐ. ܚܪܬܐ ܒܚܙܝܐ ܝܘܚ ܩܕ ܢܝܩܕܝܡܘܣ ܐܝܬ ܠܗ ܚܕ حوار، ܢܝܩܕܝܡܘܣ ܐܝܬ ܠܗ ܚܕ ܕܘܪܫܐ ܡܢ ܝܫܘܥ ܡܫܝܚܐ. ܐܝܟ ܕܐܡܝܪܝ، ܐܢܬ ܐܢܐ ܢܝܫܢܩ̈ܐ ܠܐ ܡܨܬ ܥܒܕܬ ܠܗܘܢ. ܠܐ ܡܨܐ ܚܕ ܐܢܫܐ ܥܒܕ ܠܗܘܢ ܐܢܐ ܢܝܫܢܩ̈ܐ ܫܒܘܩ ܡܢ ܕܐܠܗܐ ܝܠܗ ܥܡܗ. ܢܝܩܕܝܡܘܣ ܗܕܟܐ ܒܐܡܪܐ ܝܠܗ ܩܐ ܡܪܢ ܝܫܘܥ ܡܫܝܚܐ. ܐܝܢܐ ܐܢ ܐܬܚ ܓܫܩܚ، ܝܥܢܝ ܢܝܩܕܝܡܘܣ ܕܘܠܗ ܗܡܙܘܡܐ ܐܝܟ ܕܐܢ ܒܥܐ ܚܩܪ، ܒܥܐ ܝܗܒܠ ܫܘܦܐ، ܘܚܫܝܚܐ ܝܠܗ ܡܪܢ ܒܠܝܠܐ ܘܒܝܘܡܐ ܩܕ ܫܘܒܚܐ ܘܫܡܗ ܩܕܝܫܐ ܦܝܫܝ ܡܘܣܩܐ. ܚܩܪܐ ܩܐ ܫܡܗ، glory ܩܐ ܫܡܗ ܓܪܓ ܦܐܫ ܥܒܝܕܐ ܒܠܝܠܐ ܘܒܝܘܡܐ. ܢܝܩܕܝܡܘܣ ܒܐܬܝܐ ܝܠܗ ܩܕ ܝܗܒܠ ܐܗܐ ܚܩܪܐ ܩܐ ܡܪܢ. ܗܝܟ ܚܕ ܐܢܫܐ ܠܐ ܡܨܐ ܐܢ ܠܐ ܗܘ ܕܐܠܗܐ ܥܡܗ ܝܠܗ. ܝܥܢܝ ܐܠܗܐ ܥܡܘܟ ܝܠܗ. ܐܝܢܐ ܐܝܟ ܕܐܡܝܪܝ ܒܫܪܝܬܐ، ܠܐ ܝܠܗ ܒܝܕܥܝܐ ܩܕ ܗܪ ܗܘ ܝܠܗ ܐܠܗܐ ܗܘ ܕܝܠܗ ܗܡܙܘܡܐ ܡܢܗ. ܙܐ ܡܢ ܢܝܩܕܝܡܘܣ ܒܝܕܥܬܐ ܕܝܗ، ܒܦܪܡܝܬܐ ܕܝܗ، ܩܕ ܝܗܘܐ ܓܘܪܐ ܕܝܗܘܕܝ̈ܐ، ܘܐܝܟ ܕܐܡܪܐ ܝܠܗ ܡܪܢ ܩܐ ܕܝܗ، ܣܒܒ ܗܘܐ ܠܗ ܒܩܘܪܐ ܕܐܟܝ ܐܢܐ ܡܢܕܝܢ̈ܐ ܒܬ ܗܘܝ، ܐܡܪܐ ܝܠܗ ܡܪܢ ܩܐ ܕܝܗ: ܐܢܬ ܝܘܬ ܡܠܦܢܐ ܕܝܣܪܝܠ ܘܐܢܐ ܠܐ ܝܘܬ ܒܝܕܥܝܐ؟ ܐܢܬ ܝܘܬ ܡܠܦܢܐ. ܒܟܠܗ ܕܗܝ حكمة ܕܝܗ، ܓܘ ܟܠܗ ܗܝ ܩܪܝܬܐ ܕܐܝܬ ܗܘܐ ܠܗ، ܒܟܠܗ ܕܗܘ ܝܘܠܦܢܐ ܕܐܝܬ ܗܘܐ ܠܗ، ܒܟܠܗ ܗܝ ܝܕܥܬܐ ܕܐܝܬ ܗܘܐ ܠܗ، ܐܝܢܐ ܝܗܘܐ ܕܠܐ ܦܪܡܝܬܐ ܡܢ ܚܕ ܦܨܠܐ ܝܢ ܗܘ ܐܚܪܢܐ، ܣܒܒ ܝܕܥܬܐ ܘܩܪܒܢܬܐ ܘܗܡܢܬܐ ܘܡܛܝܬܐ ܠܡܠܟܘܬܐ ܕܐܠܗܐ ܠܐ ܝܠܗ ܩܕ ܐܢܐ ܟܡܐ ܝܠܝܦܐ ܝܘܢ، ܐܠܐ ܝܠܗ ܕܗܡܢܬ ܒܡܪܢ ܝܫܘܥ ܡܫܝܚܐ، ܕܩܒܠܬ ܠܗ ܐܝܟ مخلص ܩܐ ܕܝܘܟ. ܐܢܬ ܝܘܬ ܡܠܦܢܐ ܕܝܣܪܝܠ، ܐܢܐ ܠܐ ܝܘܬ ܦܪܡܘܝܐ؟ ܐܢܐ ܠܐ ܝܘܬ ܦܪܡܘܝܐ، ܢܝܩܕܝܡܘܣ؟ So ܢܝܩܕܝܡܘܣ ܒܐܬܝܐ ܝܠܗ ܩܕ ܗܡܙܘܡܐ ܝܠܗ ܒܣ ܕܡܪܢ ܘܫܪܟܐ ܒܥܐ ܝܗܒܠ ܫܘܦܐ ܩܐ ܕܝܗ. ܓܘܘܒܐ ܕܡܪܢ ܝܠܗ ܗܡܫܐ ܪܒܐ ܦܪܝܫܐ، ܪܒܐ ܪܒܐ ܦܪܝܫܐ ܝܠܗ. ܝܥܢܝ ܐܝܡܢ ܕܡܫܝܚܐ ܓܘܘܒܐ ܝܠܗ ܩܐ ܢܝܩܕܝܡܘܣ، ܒܚܕ ܦܨܠܐ ܐܢܐ ܗܡܘܢܐ ܝܘܢ ܩܕ ܢܝܩܕܝܡܘܣ ܦܘܡܗ ܦܬܚܗ ܝܠܗ. ܝܥܢܝ ܡܪܢ ܓܘܘܒ ܠܗ ܓܘ ܓܪܓܐ ܕ3 ܒܐܡܪܐ ܝܠܗ، ܓܘܘܒ ܠܗ ܝܫܘܥ ܐܡܝܪܗ ܐܠܗ: ܬܪܘܨܐ ܬܪܘܨܐ ܒܐܡܪܐ ܝܘܢ ܐܠܘܟ، ܐܢ ܐܢܫܐ ܠܐ ܦܐܫ ܗܘܝܐ ܡܢܕܪܫ، ܠܐ ܡܨܐ ܕܚܙܐ ܡܠܟܘܬܐ ܕܐܠܗܐ. ܢܝܩܕܝܡܘܣ، ܝܥܢܝ ܐܢܐ ܕܘܢ ܐܬܝܐ ܟܣܠܘܟ ܒܠܝܠܐ ܝܐ ܡܪܢ، ܕܘܢ ܓܢܝ ܛܫܝܐ ܝܘܢ ܡܢ ܝܗܘܕܝ̈ܐ ܘܠܐ ܒܥܝܢ، you know، ܩܕ ܝܕܥܝ. ܐܢܐ ܒܩܘܪܘܟ ܝܘܢ ܚܕ ܡܢܕܝ، ܐܢܬ ܡܘܕܝ ܓܘܘܒܝ؟ ܢܝܩܕܝܡܘܣ ܐܝܡܢ ܡܫܝܚܐ ܐܡܪܐ ܝܠܗ ܩܐ ܕܝܗ ܩܕ، ܐܡܪܚ، ܬܪܘܨܐ ܬܪܘܨܐ، ܝܥܢܝ ܐܡܝܢ ܐܡܝܢ ܒܠܫܢܐ ܥܬܝܩܐ ܦܝܫܐ ܩܪܝܬܐ. ܝܥܢܝ ܗܘ ܡܢܕܝ ܕܝܘܢ ܒܐܡܪܐ ܘܝܘܚ ܬܪܓܡ ܝܠܗ 100 ܩܐ 100، ܝܥܢܝ ܕܘܙ ܝܠܗ. ܐܢܫܐ، ܒܐܡܪܐ ܐܠܘܟ، ܐܢ ܐܢܫܐ ܠܐ ܦܐܫ ܗܘܝܐ ܡܢܕܪܫ، ܠܐ ܡܨܐ ܕܚܙܐ ܡܠܟܘܬܐ ܕܐܠܗܐ. ܗܝ ܓܘ ܬܚܡܢܬܐ ܕܢܝܩܕܝܡܘܣ، ܚܕ، ܐܢܐ ܝܘܢ ܡܢ ܙܪܥܐ ܕܐܒܪܗܡ، ܐܢܐ ܝܘܢ ܢܡܘܣܐ ܕܡܘܫܐ ܟܠܗ ܕܒܝܩܐ ܝܘܢ، ܘܐܢܬ ܗܕܝܐ ܝܐ ܡܪܢ ܒܐܡܪܐ ܝܘܬ ܩܐ ܕܝܝ ܩܕ ܐܢܐ ܠܐ ܚܙܢ ܡܠܟܘܬܐ ܕܐܠܗܐ ܐܠܐ ܗܘܢ ܓܗܐ ܬܪܝ؟ ܗܠܐ ܢܝܩܕܝܡܘܣ ܝܠܗ ܓܘ ܚܕ ܬܚܡܢܬܐ ܦܓܪܢܝܬܐ. ܣܒܒ ܒܬ ܚܙܚ ܡܘܕܝ ܝܠܗ ܓܘܘܒܐ ܕܢܝܩܕܝܡܘܣ. ܐܝܢܐ ܐܢܐ ܝܘܢ ܡܢ ܙܪܥܐ ܕܐܒܪܗܡ. ܫܘܗܪܐ ܫܩܠܝ ܗܘܘ ܝܗܘܕܝ̈ܐ ܒܓܢܗ ܩܕ ܝܢܐ ܡܢ ܙܪܥܐ ܕܐܒܪܗܡ. ܐܝܢܐ ܢܝܩܕܝܡܘܣ ܠܐ ܝܠܗ ܒܬܟܪܐ ܡܘܕܝ ܝܘܚܢܢ ܡܥܡܕܢܐ ܐܡܝܪܗ. ܐܡܝܪܗ ܠܐ ܚܫܒܝܬܘܢ ܐܡܪܝܬܘܢ ܩܐ ܓܢܘܟܘܢ ܕܒܒܐ ܐܝܬܠܢ ܐܒܪܗܡ، ܣܒܒ ܐܠܗܐ ܡܨܐ ܡܢ ܕܐܢܝ ܟܐܦ̈ܐ ܡܩܘܡܐ ܠܒܢܘܢ̈ܐ ܩܐ ܐܒܪܗܡ. ܠܐ ܚܫܒܝܬܘܢ ܓܢܘܟܘܢ ܩܕ ܐܚܬܘܢ ܕܒܝܩܐ ܝܬܘܢ ܒܢܡܘܣܐ ܘܒܚܫܒܐ ܝܬܘܢ ܐܚܬܘܢ ܒܬ ܥܒܪܝܬܘܢ ܡܠܟܘܬܐ ܕܐܠܗܐ. ܘܠܐ ܐܢܐ ܘܠܐ ܐܚܬܘܢ ܡܘܚܒ̈ܝ ܚܫܒܚ ܕܝܘܚ ܟܪ̈ܣܛܝܢܐ، ܐܝܟ ܕܡܘܟܪܙ ܠܝ ܩܐ ܕܝܘܟܘܢ ܓܘ ܝܘܡܐ ܕܥܡܕܐ، ܩܕ ܐܚܢܢ ܝܘܚ ܟܪ̈ܣܛܝܢܐ directly ܐܚܢܢ ܒܬ ܐܣܩܚ ܠܡܠܟܘܬܐ ܕܐܠܗܐ. ܐܢ ܦܘܠܚܢܝ ܒܝܫܐ ܝܢܐ، ܐܢ ܐܢܐ ܓܘ ܚܫܟܐ ܒܚܝܐ ܝܘܢ، ܐܢ ܐܢܐ ܓܘ ܚܛܝܬܐ ܒܚܝܐ ܝܘܢ، ܐܢ ܐܢܐ ܟܠܗ ܦܘܠܚܢܐ ܕܒܝܫܐ ܒܥܒܕܐ ܝܘܢ، ܚܢܐ ܛܦܬܐ ܕܒܗܪܐ ܕܝܫܘܥ ܡܫܝܚܐ ܠܝܬ ܓܘ ܬܚܡܢܬܝ، ܓܘ ܠܒܝ، ܒܚܫܒܬܘܢ ܐܢܐ ܒܬ ܥܒܪܢ ܡܠܟܘܬܐ ܕܐܠܗܐ؟ ܣܒܒ ܥܡܝܕܐ ܝܘܢ ܝܢ ܐܦܣܩܘܦܐ ܝܘܢ، ܓܘ ܚܝ̈ܝ ܠܐ ܚܙܢ ܡܠܟܘܬܐ ܕܐܠܗܐ. ܠܐ ܝܗܘܕܝܐ ܘܠܐ ܡܫܠܡܢܐ ܘܠܐ ܐܚܪܢܐ ܘܠܐ ܐܚܪܢܐ ܒܬ ܚܙܝ ܠܗ ܡܠܟܘܬܐ ܕܐܠܗܐ، ܐܠܐ ܐܢ ܕܥܪܝ ܘܗܘܝ ܓܗܐ ܬܪܝ. ܗܘܝ born again. ܗܘܝ ܥܡܝܕܐ ܒܫܡܐ ܕܡܪܢ ܝܫܘܥ ܡܫܝܚܐ. ܘܠܐ ܐܚܟܝ ܥܡܝܕܐ، ܠܐ ܐܚܟܝ ܥܡܝܕܐ، ܠܐ ܐܚܟܝ ܥܡܝܕܐ ܝܘܢ ܐܢܐ ܘܫܩܝܠܐ ܝܘܢ ܨܠܝܒܐ ܥܠ صدري ܩܕ ܐܢܐ ܒܩܪܝܐ ܝܘܢ ܓܢܝ ܟܪܣܛܝܢܐ. ܠܐ، ܟܪܣܛܝܢܘܬܐ ܠܐ ܝܠܗ ܙܐ ܐܘܦ ܐܝܐ ܡܘܚܒ̈ܝ. ܠܐ ܝܠܗ ܐܘܦ ܐܝܐ. ܐܠܐ ܝܠܗ ܟܡܐ ܗܘܡܢܐ ܝܘܬ ܒܡܪܢ ܝܫܘܥ ܡܫܝܚܐ، ܟܡܐ ܩܒܝܠܐ ܝܘܬ ܐܝܟ ܚܕ مخلص ܩܐ ܕܝܘܟ، ܐܝܟ ܚܕ ܦܪܘܩܐ ܩܐ ܕܝܘܟ، ܟܡܐ ܝܠܗ ܓܘ ܬܚܡܢܬܘܟ، ܟܡܐ ܝܘܬ ܦܘܠܚܢܐ ܕܝܗ، ܟܡܐ ܝܘܬ ܗܘܡܢܐ ܒܗܡܙܡܢ̈ܐ ܕܝܗ، ܟܡܐ ܢܛܝܪܐ ܝܘܬ ܦܘܩܕܢܐ ܕܝܗ. ܡܫܝܚܐ ܠܕܐܝܐ ܒܬ ܕܐܢ ܩܐ ܕܝܝ ܐܘܦ ܩܐ ܕܝܘܟ، ܐܘܦ ܩܐ ܕܝܟܝ. ܠܐ ܐܢ ܐܚܢܢ ܐܚܟܝ ܝܘܚ ܟܪ̈ܣܛܝܢܐ، ܐܝܟ ܕܐܡܝܪܐ ܝܘܢ ܪܒܐ ܓܗ̈ܐ، ܐܝܢܐ ܟܬܒܐ ܩܕܝܫܐ ܗܝܟ ܡܢܕܝ ܝܠܗ ܩܐ ܕܝܝ. أصلاً ܗܠ ܠܐ ܩܪܢ ܘܠܐ ܨܝܡܢ ܘܠܐ ܨܠܢ ܨܠܘܬܐ ܘܠܐ ܐܙܠܢ ܒܝܬܐ ܕܐܠܗܐ ܘܠܐ ܦܓܪܐ ܘܕܡܐ ܕܡܪܢ ܝܫܘܥ ܡܫܝܚܐ ܫܩܠܢ. So ܐܘܦ ܐܚܢܢ ܟܪ̈ܣܛܝܢܐ ܚܕܟܡܐ ܓܗ̈ܐ ܟܐ ܚܫܒܚ ܓܢܢ ܩܕ ܒܚܫܒܐ ܝܘܚ ܕܝܘܚ ܟܪ̈ܣܛܝܢܐ ܒܬ ܥܒܪܚ ܠܡܠܟܘܬܐ ܕܐܠܗܐ. ܐܝܟ ܕܪܒܐ ܓܗ̈ܐ ܐܡܝܪܐ ܝܘܢ، ܐܢܐ ܓܘ ܚܝܝ ܠܥܕܬܐ ܠܐ ܐܙܠܢ، ܐܝܢܐ ܒܒܝ ܡܝܬ ܠܗ، ܝܢ ܝܡܝ ܡܝܬ ܠܗ، ܒܐܙܠܢ ܥܒܕܢ ܚܕ ܩܘܪܒܢܐ ܩܐ ܒܒܝ ܝܡܝ، ܢܒܠܢ ܚܕ ܩܘܨܪܬܐ ܕܕܘܠܡܐ، ܝܢ ܚܕ ܩܘܨܪܬܐ ܕܦܠܢ ܡܢܕܝ ܦܠܢ، ܒܚܫܒܐ ܝܘܢ ܐܢܐ ܚܛܝܬ̈ܝ ܦܝܫ ܠܗܘܢ ܦܘܚܠܐ. ܗܝܟ ܥܕܢܐ ܚܛܝܬ̈ܝ ܠܐ ܦܝܫܝ ܦܘܚܠܐ، ܐܠܐ ܐܢ ܕܥܪܢ ܘܬܘܒܢ ܘܗܡܢܢ ܩܕ ܝܫܘܥ ܝܠܗ مخلص ܕܝܝ، ܦܪܘܩܐ ܕܝܝ، Savior ܕܝܝ، ܗܝ ܥܕܢܐ ܐܚܟܝ ܐܝܬ ܠܝ ܚܝ̈ܐ ܐܒܕܝܢܝ̈ܐ. So، ܡܫܝܚܐ ܒܚܦܨܠܗ ܒܥܐ ܐܡܪ ܩܐ ܢܝܩܕܝܡܘܣ، ܚܙܝ ܢܝܩܕܝܡܘܣ، ܠܐ ܚܫܒܬ ܐܢܬ ܩܕ ܝܘܬ ܡܢ نسل، ܝܘܬ ܡܢ زرعة، offspring ܝܘܬ ܕܐܒܪܗܡ، ܐܢܬ ܒܬ ܥܒܪܬ ܠܡܠܟܘܬܐ ܕܐܠܗܐ. ܐܢ ܠܐ ܗܘܬ، ܐܢ ܠܐ ܗܘܬ، ܐܢ ܐܢܫܐ ܠܐ ܦܐܫ ܗܘܝܐ ܓܗܐ ܬܪܝ، ܠܐ ܡܨܐ ܕܚܙܐ ܡܠܟܘܬܐ ܕܐܠܗܐ. ܢܝܩܕܝܡܘܣ ܛܠܩ ܠܗ ܐܠܗ. ܝܥܢܝ، ܢܝܩܕܝܡܘܣ ܗܕܝܐ، ܐܡܪܚ ܒܠܟܐ ܓܘ ܬܚܡܢܬܗ ܒܐܡܪܐ ܝܠܗ ܐܢܐ ܡܘ ܥܒܕ ܠܝ ܒܓܢܝ؟ ܐܢܐ ܕܘܢ ܐܬܝܐ ܒܠܝܠܐ، ܘܗܕܝܐ ܐܗܐ ܗܡܙܡܬܐ ܕܡܪܢ ܕܝܠܗ ܡܢܝ، ܒܐܡܪܐ ܝܠܗ ܩܐ ܕܝܝ ܐܢܐ ܠܐ ܚܙܢ ܡܠܟܘܬܐ ܕܐܠܗܐ ܐܢ ܐܢܫܐ ܠܐ ܗܘܐ ܓܗܐ ܬܪܝ. ܢܝܩܕܝܡܘܣ ܒܕܗܘ مفهوم، ܒܕܗܘ مفهوم ܦܓܪܢܝܐ، ܝܥܢܝ ܒܕܗܘ، ܠܐ ܒܚܕ spiritual، ܐܠܐ ܒܕܗܝ physical ܬܚܡܢܬܐ ܕܝܗ ܒܐܡܪܐ ܝܠܗ ܩܡܘ، ܕܐܟܝ ܡܨܐ ܕܦܐܫ ܗܘܝܐ ܐܢܫܐ ܟܕ ܣܒܐ ܝܠܗ؟ ܩܡܘ ܟܐ ܡܨܐ ܕܥܒܪ ܠܟܣܐ ܕܝܡܗ ܓܗܐ ܬܪܝ ܘܦܐܫ ܗܘܝܐ؟ ܢܝܩܕܝܡܘܣ ܐܝܟ ܕܐܡܝܪܝ ܐܝܟ ܚܕ ܒܪܢܫܐ ܬܚܡܘܢܐ ܝܠܗ. ܐܝܟ ܚܕ ܒܪܢܫܐ ܕܐܟܝ، ܝܥܢܝ ܣܒܒ ܢܝܩܕܝܡܘܣ ܡܒܝܘܢܐ ܓܘܪܐ ܒܫܢ̈ܐ ܝܗܘܐ. ܒܚܫܒܐ ܝܠܗ ܒܓܢܗ ܗܘ ܝܠܗ ܣܒܐ. ܕܐܟܝ ܡܨܐ ܩܕ، ܝܥܢܝ ܡܘ، ܡܢܕܪܫ ܒܥܒܪ ܠرحم ܕܝܡܗ ܩܕ ܡܢܕܪܫ ܗܘܐ ܓܗܐ ܬܪܝ؟ ܕܐܟܝ، ܝܐ ܡܫܝܚܐ ܐܢܐ ܠܐ ܦܪܡܘܝܐ ܐܗܐ ܡܢܕܝ. ܢܝܩܕܝܡܘܣ ܒܚܝܐ ܝܗܘܐ ܓܘ ܚܕܟܡܐ ܡܢܕܝܢ̈ܐ ܦܓܪܢܝ̈ܐ، ܣܒܒ ܐܝܟ ܒܐܡܪܐ ܝܠܗ ܦܘܠܘܣ ܫܠܝܚܐ ܩܐ ܕܝܢ ܡܢܕܝܢ̈ܐ ܕܪܘܚܐ ܟܠ ܚܕ ܐܢܫܐ ܠܐ ܡܨܐ ܕܩܒܠ ܠܗܘܢ ܡܘܚܒ̈ܝ. ܐܢ ܐܢܬ ܠܐ ܝܘܬ ܪܘܚܢܝܐ، ܐܢ ܐܢܬ ܠܐ ܝܘܬ ܪܘܚܢܝܬܐ، ܪܒܐ ܡܢ ܗܡܙܡܢ̈ܐ ܕܡܪܢ ܐܢܐ ܙܐ ܠܐ ܝܘܢ ܪܘܚܢܝܐ، ܐܝܡܢ ܕܩܪܚ ܠܗܘܢ ܠܐ ܦܪܡܝܚ ܠܗܘܢ. ܣܒܒ ܗܡܙܡܢ̈ܐ ܕܝܢܐ ܒܐܬܝܐ ܡܢ ܡܪܢ ܝܢܐ ܡܢ ܫܡܝܐ. ܗܡܙܡܢ̈ܐ، ܣܗܕܘܬܐ ܕܡܪܢ ܗܡܙܘܡܐ ܝܠܗ ܡܢ ܫܡܝܐ ܝܠܗ. ܘܐܚܢܢ ܕܝܘܚ ܒܚܝܐ ܝܘܚ ܥܠ ܦܬܐ ܕܐܪܥܐ ܒܚܝܐ ܝܘܚ. ܐܚܢܢ ܝܘܚ ܦܓܪܢܝ̈ܐ. So ܐܢ ܠܐ ܗܘܐ ܪܘܚܐ ܕܩܘܕܫܐ ܩܕ ܫܪܐ ܓܘܢ، ܩܕ ܡܠܦ ܠܢ، ܩܕ ܠܒܢ ܘܬܚܡܢܝܬܢ ܫܚܠܦ ܠܗܘܢ، ܐܚܢܢ ܗܝܟ ܥܕܢܐ ܠܐ ܡܨܚ ܦܪܡܝܚ ܠܗ ܗܡܙܡܢ ܕܐܠܗܐ. ܐܝܟ ܢܝܩܕܝܡܘܣ. ܕܐܟܝ ܒܗܘܝܐ ܚܕ ܐܢܫܐ ܣܒܐ، ܩܡܘ ܡܢܕܪܫ ܡܨܐ ܥܒܪ ܠܟܣܐ ܕܝܡܗ؟ ܢܝܩܕܝܡܘܣ ܩܡܘܕܝ ܒܩܘܪܐ ܝܢܐ ܡܢܕܝܢ̈ܐ؟ ܓܘܘܒ ܠܝ ܢܝܩܕܝܡܘܣ، ܐܢܐ ܒܥܝܢ ܒܩܪܢ. ܢܝܩܕܝܡܘܣ ܩܡܘܕܝ ܒܩܘܪܐ ܝܢܐ ܡܢܕܝܢ̈ܐ؟ ܩܡܘܕܝ ܒܩܘܪܐ؟ ܩܡܘ ܙܚܡܬ ܝܗܘܐ ܩܐ ܕܝܘܟ ܢܝܩܕܝܡܘܣ ܠܐ ܟܠܗ ܐܡܪܚ ܐܘܪܝܬܐ ܕܘܬ ܩܪܝܘ، ܚܡܫܐ ܣܦܪ̈ܐ، ܟܬܒܐ ܕܡܘܫܐ ܕܘܬ ܩܪܝܐ، ܚܙܚ ܒܚܙܝܐ ܝܘܬ ܐܠܗܐ ܡܘ ܥܒܕ ܠܗ ܡܢ ܣܪܐ ܕܝܗܘܐ 90 ܫܢ̈ܐ ܘܙܘܕܐ ܩܡ ܝܗܒܠ ܠܗ ܒܪܘܢܐ، ܚܕ رحم ܡܝܬܐ. ܡܘܢܫܝ ܠܘܟ ܡܘܕܝ ܐܠܗܐ ܥܒܕ ܠܗ ܡܢ ܚܢܐ؟ ܡܘܢܫܝ ܠܘܟ ܕܐܟܝ ܐܠܗܐ ܝܗܒܠ ܠܗ ܩܐ ܐܠܝܫܒܥ ܡܢ ܩܕܡ ܚܕܟܡܐ ܫܢ̈ܐ ܕܬܦܩ ܠܘܟ ܐܢܬ ܒܡܪܢ؟ ܡܢ ܩܕܡ ܚܕܟܡܐ ܫܢ̈ܐ ܬܦܩ ܠܘܟ ܒܡܪܢ، ܚܙܐ ܠܘܟ ܐܠܗܐ ܕܐܟܝ ܪܘܚܡ ܠܗ ܥܠ ܙܟܪܝܐ ܘܥܠ ܐܠܝܫܒܥ ܩܡ ܝܗܒܠ ܠܗܘܢ ܙܪܥܐ؟ ܡܘܢܫܝ ܠܘܟ ܠܚܕܐ ܒܪܬܐ ܕܝܗܘܐ 15، 16 ܫܢ̈ܐ ܕܠܐ ܓܘܪܐ، ܐܠܗܐ ܫܪܝ ܠܗ ܓܘܗ ܘܗܘܐ ܠܗ ܐܗܐ ܦܪܨܘܦܐ ܕܝܘܬ ܐܢܬ ܝܗܘܐ ܗܡܙܘܡܐ ܡܢܗ؟ ܡܘܕܝ ܝܠܗ ܙܚܡܬ ܩܐ ܡܪܝܐ؟ ܐܠܐ ܐܢܬ ܢܝܩܕܝܡܘܣ ܫܚܠܦ ܠܗܘܢ ܬܚܡܢܬܘܟ، ܘܩܐ ܕܝܝ ܘܩܐ ܕܝܘܟܘܢ ܡܠܘܦܐ ܝܠܗ ܐܘܢܓܠܝܘܢ ܩܕ ܐܝܟ ܢܝܩܕܝܡܘܣ ܐܚܢܢ ܙܐ ܓܪܓ ܡܘܚܢ ܫܚܠܦܚ ܠܗ، ܬܚܡܢܝܬܢ ܒܪܘܚܐ ܫܚܠܦܚ ܠܗܘܢ ܩܕ ܦܪܡܝܚ ܐܝܡܢ ܕܗܡܙܡܢ ܕܐܠܗܐ ܦܠܛܐ ܝܠܗ ܡܢ ܦܘܡܐ ܕܡܪܢ ܘܓܘ ܟܬܒܐ ܩܕܝܫܐ ܩܕ ܝܕܥܚ ܡܨܚ ܦܪܡܝܚ. ܩܕ ܡܨܚ ܦܪܡܝܚ. ܡܨܐ ܐܢܫܐ ܓܗܐ ܬܪܝ ܗܘܐ؟ ܓܘܘܒ ܠܗ ܝܫܘܥ، ܐܡܝܪܗ ܬܪܘܨܐ ܬܪܘܨܐ ܒܐܡܪܐ ܝܘܢ ܐܠܘܟ، ܐܢ ܐܢܫܐ ܠܐ ܦܐܫ ܗܘܝܐ ܡܢ ܡܝܐ ܘܪܘܚܐ، ܠܐ ܡܨܐ ܕܥܒܪ ܠܡܠܟܘܬܐ ܕܐܠܗܐ. ܐܢ ܐܢܫܐ ܠܐ ܗܘܐ ܡܢ ܡܝܐ ܘܪܘܚܐ. ܩܕܡܝܬܐ ܡܫܝܚܐ ܐܡܝܪܗ ܩܐ ܕܝܗ، ܓܘ ܓܪܓܐ ܕ6 ܒܐܡܪܐ ܝܠܗ، ܡܚܠܬܐ ܓܘ ܓܪܓܐ ܕ3، ܐܢ ܐܢܫܐ ܠܐ ܦܐܫ ܗܘܝܐ ܚܕܐ ܓܗܐ ܐܚܪܬܐ، ܠܐ ܡܨܐ ܕܚܙܐ ܡܠܟܘܬܐ ܕܐܠܗܐ. ܢܝܩܕܝܡܘܣ ܣܒܒ ܠܐ ܦܘܪܡܝ ܠܗ ܡܘܕܝ ܝܠܗ ܡܥܢܝܐ ܕܡܪܢ، ܗܕܝܐ ܒܕܝܪܐ ܝܠܗ ܠܡܫܝܚܐ ܩܕ ܦܫܩ ܩܐ ܕܝܗ، ܩܕ ܢܝܚܐ ܢܝܚܐ ܚܙܝܡܘܢ ܕܐܟܝ ܚܩܪܐ ܩܐ ܡܪܢ ܝܫܘܥ ܡܫܝܚܐ، ܚܙܝܡܘܢ ܚܘܒܐ ܕܐܠܗܐ. ܡܫܝܚܐ ܐܠܗܐ ܝܠܗ. ܫܘܒܚܐ ܠܫܡܗ. ܐܡܝܢ، ܫܘܒܚܐ ܠܫܡܘܟ ܝܐ ܡܪܢ، ܣܒܒ ܐܠܗܐ ܝܘܬ. ܒܝܕܥܝܐ ܝܠܗ ܩܐ ܢܝܩܕܝܡܘܣ ܓܘ ܠܒܗ ܝܠܗ ܨܦܝܐ، ܒܠܟܐ ܒܝܕܥܝܐ ܝܠܗ ܓܒܐ ܕܡܪܢ. ܐܝܢܐ ܗܪ ܒܕܗܝ ܥܕܢܐ ܙܐ ܦܪܡܘܝܐ ܝܠܗ ܢܙܢܘܬܐ، ܦܪܡܘܝܐ ܝܠܗ ܠܐ ܦܪܡܝܬܐ ܕܢܝܩܕܝܡܘܣ. ܐܝܢܐ ܠܐ ܝܠܗ ܒܐܬܝܐ ܒܚܝܠܐ، ܠܐ ܝܠܗ ܒܐܬܝܐ ܒܩܕ ܡܚܝ ܠܗ ܒܣܝܦܐ، ܐܠܐ ܒܐܬܝܐ ܢܝܚܐ ܢܝܚܐ ܩܕ ܡܦܪܡ ܩܐ ܢܝܩܕܝܡܘܣ. ܘܗܕܟܐ ܟܐ ܥܒܕ ܡܢܘܟ ܘܡܢܝ ܘܡܢܟ ܡܘܚܒ̈ܝ ܐܘܦ ܡܪܢ ܝܫܘܥ ܡܫܝܚܐ. ܐܝܡܢ ܕܐܚܟܝ ܐܚܢܢ ܐܬܚ ܠܟܣܠܗ ܐܝܟ ܢܝܩܕܝܡܘܣ ܕܝܠܗ، ܐܝܡܢ ܕܐܬܚ ܠܟܣܠܗ، ܗܘ ܟܐ ܝܕܥ ܩܡܘܕܝ ܝܘܚ ܒܐܬܝܐ ܠܟܣܠܗ. ܩܐ ܒܘܬ ܕܐܗܐ ܢܝܚܐ ܢܝܚܐ ܫܪܐ ܡܠܘܦܢ، ܟܐ ܡܠܦ ܠܢ ܡܪܢ ܒܪܘܚܐ ܩܕܝܫܐ. ܢܝܚܐ ܢܝܚܐ ܫܪܐ ܡܪܥܘܫܢ ܒܚܛܝܬܢ. ܢܝܚܐ ܢܝܚܐ ܡܠܦ ܠܢ ܡܘܕܝ ܥܒܕܚ ܩܕ ܐܬܚ ܠܓܒܐ ܕܝܗ. ܢܝܚܐ ܢܝܚܐ ܟܐ ܡܗܕܝ ܠܢ ܒܪܘܚܐ ܩܕܝܫܐ ܩܕ ܕܥܪܚ ܡܢ ܐܘܪܚܐ ܕܥܘܠܐ ܠܓܒܐ ܕܙܕܝܩܘܬܐ ܘܠܓܒܐ ܕܬܝܒܘܬܐ، ܝܢ ܬܘܒܬܟܪܘܬܐ، ܝܢ repentance. So، ܓܘ ܓܪܓܐ ܕ3 ܡܫܝܚܐ ܒܐܡܪܐ ܝܠܗ ܩܐ ܕܝܗ، ܐܢ ܐܢܫܐ ܠܐ ܦܐܫ ܗܘܝܐ، ܡܢܕܪܫ ܒܕܝܪܐ ܝܘܢ ܓܪܓܐ ܕ3، ܐܢ ܐܢܫܐ ܠܐ ܦܐܫ ܗܘܝܐ ܡܢܕܪܫ، ܠܐ ܡܨܐ ܕܚܙܐ ܠܡܠܟܘܬܐ ܕܐܠܗܐ. ܝܥܢܝ to be born again، ولادة جديدة. ܘܐܗܐ ولادة جديدة ܩܐ ܢܝܩܕܝܡܘܣ ܦܫܘܩܗ ܝܠܗ ܡܪܢ ܓܘ ܓܪܓܐ ܕ6، ܡܟܠܝܬܐ ܕ5 ܒܐܡܪܐ ܝܠܗ، ܐܢ ܐܢܫܐ ܠܐ ܦܐܫ ܗܘܝܐ ܡܢ ܡܝܐ ܘܪܘܚܐ، ܠܐ ܡܨܐ ܕܥܒܪ ܠܡܠܟܘܬܐ ܕܐܠܗܐ. ܡܢܕܝ ܕܝܠܗ ܗܘܝܐ ܡܢ ܒܣܪܐ ܒܣܪܐ ܝܠܗ، ܘܡܢܕܝ ܕܝܠܗ ܗܘܝܐ ܡܢ ܪܘܚܐ ܪܘܚܐ ܝܠܗ. ܠܐ ܥܓܒܬ ܕܐܡܝܪܝ ܐܠܘܟ، واجب ܝܠܗ ܐܠܘܟܘܢ ܩܕ ܗܘܝܬܘܢ ܓܗܐ ܬܪܝ. Wow. ܫܒܘܩܘܢ ܦܠܛܚ ܡܢ ܐܘܕܠܐ ܚܕܐ ܡܢܝܚܬܐ ܟܪܝܬܐ ܘܒܕܥܪܢ ܐܠܘܟܘܢ ܡܢܕܪܫ. ܡܘܚܒ̈ܝ، ܒܕܝܪܐ ܡܢܕܪܫ ܡܢܘܟܘܢ ܩܕ ܡܟܡܠܢ ܩܕ ܐܡܪܝ ܚܕܟܡܐ ܚܝܠܢ ܒܘܫ ܐܡܪܚ ܦܬܚܝ. ܓܘ ܓܪܓܐ ܕ3 ܡܫܝܚܐ ܗܡܙܘܡܐ ܝܠܗ ܒܣ ܕولادة جديدة، born again، ܗܘܝܬܐ ܕܓܗܐ ܬܪܝ. ܢܝܩܕܝܡܘܣ ܐܝܟ ܕܐܡܝܪܝ ܠܐ ܦܪܡܝܐ ܠܗ. ܡܫܝܚܐ ܩܡ ܦܫܩ ܠܗ ܩܐ ܕܝܗ ܗܘܝܬܐ ܕܬܪܝ ܡܘܕܝ ܝܠܗ، ܡܢ ܡܝܐ ܘܪܘܚܐ. ܚܪܬܐ ܓܘ ܓܪܓܐ ܕ6، ܡܪܢ ܒܐܡܪܐ ܝܠܗ، ܗܘ ܕܝܠܗ ܗܘܝܐ ܡܢ ܒܣܪܐ ܒܣܪܐ ܝܠܗ، ܘܡܢܕܝ ܕܝܠܗ ܗܘܝܐ ܡܢ ܪܘܚܐ ܪܘܚܐ ܝܠܗ. ܠܐ ܥܓܒܬ ܕܐܡܝܪܝ ܐܠܘܟ، واجب ܝܠܗ ܐܠܘܟܘܢ ܠܦܝܫܐ ܗܘܝܐ ܡܢܕܪܫ. ܡܫܝܚܐ ܒܥܐ ܡܢܗܪ، ܒܥܐ elaborate ܥܒܕ ܠܗܘܢ ܩܐ ܢܝܩܕܝܡܘܣ ܓܘ ܬܚܡܢܝܬ̈ܐ ܕܝܗ. ܡܘܕܝ ܝܠܗ ܡܥܢܝܐ ܕܝܝ ܐܝܡܢ ܒܐܡܪܐ ܝܘܢ ܩܐ ܕܝܘܟ ܢܝܩܕܝܡܘܣ ܩܕ ܓܪܓ ܗܘܝܬܘܢ ܓܗܐ ܬܪܝ؟ ܓܗܐ ܬܪܝ، ܐܢܐ ܗܘܡܙܡܢ ܓܘ ܚܕ ܡܢ ܚܠܩܝܬ̈ܐ، ܝܥܢܝ to be born again، ܝܢ الولادة الجديدة، ܩܐ ܢܝܩܕܝܡܘܣ ܝܠܗ ܚܕܬܐ. ܩܐ ܝܗܘܕܝ̈ܐ ܒܙܒܢܐ ܕܡܫܝܚܐ ܝܗܘܐ ܚܕܬܐ. ܣܒܒ ܓܪܓ ܥܡܕܝ ܗܘܘ، ܓܪܓ ܥܡܕܝ ܗܘܘ ܒܡܝܐ ܘܪܘܚܐ، ܒܡܝܐ ܘܒܪܘܚܐ، ܐܝܟ ܕܒܚܙܝܐ ܝܘܚ ܐܘܦ رسل، ܐܘܦ apostles، ܐܝܡܢ ܕܡܥܡܕܝ ܗܘܘ ܡܢ ܒܬܪ ܡܫܝܚܐ ܒܣܝܩܐ ܝܠܗ، ܟܐ ܡܥܡܕܝ ܗܘܘ ܠܗܘܢ ܒܫܡܐ ܕܡܪܢ ܝܫܘܥ ܡܫܝܚܐ. ܟܐ ܥܡܕܝ ܗܘܘ ܒܡܝܐ، ܚܪܬܐ ܫܡܥܘܢ ܟܐܦܐ ܟܐ ܡܬܒ ܗܘܐ ܐܝܕܐ، ܪܘܚܐ ܕܩܘܕܫܐ ܟܐ ܨܠܝ ܗܘܐ ܥܠ ܕܐܢܝ ܕܥܡܕܝ ܗܘܘ. ܘܐܠܗܐ ܓܘ ܡܥܒܪܬܐ ܕܒܢܝ̈ ܝܣܪܝܠ ܓܘ ܝܡܐ ܕܣܘܦ، ܕܝܠܗ بحر الأحمر، the Red Sea، ܬܡܐ ܒܚܙܝܐ ܝܘܚ ܝܗܘܐ ܢܝܫܢܩܐ، ܝܗܘܐ ܚܕ رمز، ܝܗܘܐ ܚܕ symbol ܕܡܥܡܘܕܝܬܐ. ܐܢܝ ܒܥܒܪܐ ܓܘ ܡܝܐ، بحر ܦܬܝܚܐ، ܝܡܐ ܦܬܝܚܬܐ، ܘܚܕ ܥܢܢܐ، ܚܕ cloud، ܕܝܠܗ ܪܘܚܐ ܕܩܘܕܫܐ ܒܪܝܫܐ ܒܪܝܫܝܗܝ. ܦܠܛ ܠܗܘܢ ܘܥܒܪ ܠܗܘܢ ܐܪܥܐ ܕܡܘܠܟܢܐ، ܕܐܠܗܐ ܩܘܘܠܐ ܗܘܐ ܩܐ ܕܝܗܝ. ܡܢ ܣܛܢܐ، ܕܝܗܘܐ عبودية، slavery، ܕܝܗܘܐ مصر، ܥܒܪ ܠܗܘܢ ܓܘ ܡܥܡܘܕܝܬܐ، ܕܝܗܘܐ ܛܘܦܣܐ ܕܡܝܐ ܘܥܢܢܐ، ܦܠܛ ܠܗܘܢ ܩܕ ܥܒܪܝ ܠܐܪܥܐ ܕܩܘܠܐ، ܕܝܗܘܐ ܐܠܗܐ promise ܥܒܝܕܐ ܩܐ ܕܝܗܝ. ܦܘܠܘܣ ܫܠܝܚܐ ܐܘܦ ܐܝܢ ܚܙܝܬܘܢ 1 ܩܘܪ̈ܢܬܝܐ ܩܦܠܐܘܢ ܕ10 ܗܡܙܘܡܐ ܝܠܗ ܒܣ ܗܘ، ܐܘܦ ܗܘ ܡܚܙܘܝܐ ܝܠܗ ܩܕ ܐܗܐ ܡܢܕܝ ܕܗܘܐ ܠܗ ܓܘ ܥܒܪܬܐ ܕܒܢܝ̈ ܝܣܪܝܠ ܓܘ ܡܝܐ، ܝܗܘܐ ܛܘܦܣܐ ܕܡܥܡܘܕܝܬܐ ܡܚܙܘܝܐ ܝܗܘܐ ܩܐ ܕܝܢ. So ܡܫܝܚܐ ܡܠܘܦܐ ܝܠܗ ܡܢܕܝ ܩܕܡܝܐ ܩܐ ܢܝܩܕܝܡܘܣ، ܩܕ ܐܝܟ ܝܗܘܕܝܐ ܐܢܬ ܠܐ ܝܘܬ ܥܡܝܕܐ، ܘܟܠ ܕܗܡܢ ܒܝܝ ܓܪܓ ܗܘܝ ܠܗ ولادة ܚܕܬܐ. ܡܢܕܝ ܕܝܠܗ ܗܘܝܐ ܡܢ ܒܣܪܐ ܒܣܪܐ ܝܠܗ، ܝܥܢܝ ܢܝܩܕܝܡܘܣ، ܡܪܢ ܒܐܡܪܐ ܝܠܗ، ܐܢܬ ܗܘܝܐ ܝܘܬ ܡܢ ܒܒܐ ܘܡܢ ܝܡܐ. ܐܢܬ ܟܝܢܐܝܬ، ܘܐܢܐ ܘܐܚܬܘܢ ܗܘܝܐ ܝܘܚ ܡܢ ܒܒܐ ܘܡܢ ܝܡܐ. ܐܗܐ ܡܢܕܝ ܟܝܢܝܐ ܝܠܗ. ܡܢܕܝ ܕܝܠܗ ܗܘܝܐ ܡܢ ܒܣܪܐ ܒܣܪܐ ܝܠܗ، ܘܡܢܕܝ ܕܝܠܗ ܗܘܝܐ ܡܢ ܪܘܚܐ ܪܘܚܐ ܝܠܗ. ܝܥܢܝ ܡܫܝܚܐ ܒܥܐ ܐܡܪ ܩܐ ܕܝܗ، ܩܕ ܒܥܝܬ ܡܛܬ ܠܡܠܟܘܬܐ ܕܐܠܗܐ، ܚܕ ܝܠܗ ܕܥܡܕܬ ܒܫܡܐ ܕܡܪܢ ܝܫܘܥ ܡܫܝܚܐ ܒܡܝܐ ܘܒܪܘܚܐ. ܘܗܝ ܕܬܪܝ ܐܝܟ ܕܐܡܝܪܝ ܒܫܪܝܬܐ ܕܩܒܠܬ ܠܗ ܡܪܢ ܝܫܘܥ ܡܫܝܚܐ. ܐܢܐ ܘܐܚܬܘܢ ܟܠܢ ܒܪܝܐ ܝܘܚ ܡܢ ܒܒܐ ܡܢ ܝܡܐ ܟܝܢܐܝܬ. ܐܗܐ ܝܠܗ ولادة ܟܝܢܝܬܐ، natural ܝܠܗ. ܐܝܢܐ ܐܝܡܢ ܗܘܐ ܠܢ ܐܚܢܢ ܩܡ ܗܘܝ ܠܢ ولادة ܚܕܬܐ، ولادة جديدة، ܐܝܡܢ ܥܡܕ ܠܢ ܒܫܡܐ ܕܡܪܢ ܝܫܘܥ ܡܫܝܚܐ، ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܐܚܢܢ ܟܕ ܝܠ̈ܐ ܙܥܘܪ̈ܐ ܝܘܚ ܗܘܐ، 40 ܝܘܡܢ̈ܐ ܙܘܕܐ ܒܨܘܪܐ، ܐܚܢܢ ܥܒܪܢ ܓܘ ܚܕ ܩܘܠܐ ܚܕܬܐ، ܓܘ ܚܕ new covenant، ܕܝܠܗ ܩܕ ܡܫܝܚܐ ܩܡ ܐܡܪ ܠܗ ܩܕ ܐܢܫܐ ܓܪܓ ܗܘܐ ܡܢ ܡܝܐ ܘܡܢ ܪܘܚܐ. ܚܕܟܡܐ ܒܬ ܐܡܪܝ، ܠܐ، ܝܠܗ ܩܕ ܐܢܐ ولادة جديدة ܩܐ ܕܝܝ، born again ܩܐ ܕܝܝ ܝܠܗ ܩܕ ܐܢܐ ܒܬܪ 30 ܫܢ̈ܐ، 40 ܫܢ̈ܐ، 50 ܫܢ̈ܐ ܩܘܒܠ ܠܝ ܩܐ ܡܫܝܚܐ، ܐܙܠܢ ܥܡܕܢ. ܠܐ. ܡܥܡܘܕܝܬܐ ܡܘܚܒ̈ܝ ܠܐ ܦܝܫܐ ܝܗܒܠܬܐ ܬܪܝ ܓܗ̈ܐ، ܬܠܬܐ ܓܗ̈ܐ، ܐܪܒܥܐ ܓܗ̈ܐ، ܚܡܫܐ ܓܗ̈ܐ، 10 ܓܗ̈ܐ. ܕܐܟܝ ܕܒܪܢܫܐ ܟܐ ܗܘܐ ܡܢ ܝܡܐ ܘܡܢ ܒܒܐ ܚܕܐ ܓܗܐ، ܗܕܟܐ ܐܘܦ ܗܘܝܬܐ ܕܓܗܐ ܬܪܝ ܝܠܗ ܒܡܝܐ ܘܪܘܚܐ ܝܠܗ ܚܕܐ ܓܗܐ ܐܚܟܝ. ܐܠܐ ܡܘܕܝ ܝܠܗ ܟܐ ܫܒܩ ܠܢ ܐܝܡܢ ܕܐܢܐ ܝܘܢ ܥܡܝܕܐ ܒܫܡܐ ܕܡܪܢ، ܐܝܢܐ ܡܢ ܐܘܪܚܐ ܦܠܝܛܐ ܝܘܢ ܐܝܟ ܕܗܘ ܒܪܘܢܐ ܐܣܘܛܐ، الابن المبذر، ܝܢ prodigal son، ܦܠܝܛܐ ܝܘܢ ܡܢ ܐܘܪܚܐ. ܐܢܐ ܐܝܡܢ ܒܥܝܢ ܕܥܪܢ ܟܣ ܡܪܢ ܝܫܘܥ ܡܫܝܚܐ، توبة، ܕܥܪܬܐ، ܘܫܒܩܬܐ ܕܚܛܝܬ̈ܝ، ܘܫܒܩܬܝ ܘܪܦܝܬܐ ܟܠܗ ܕܚܛܝܬ̈ܝ ܠܒܬܪܐ، ܐܝ ܝܠܗ ولادة جديدة. ܐܝ ܝܠܗ to be born again، ܩܕ ܦܪܡܝܢ ܠܗ ܡܪܢ ܝܫܘܥ ܡܫܝܚܐ ܘܕܥܪܢ ܠܟܣܠܗ، ܡܘܕܝܢ، confess ܥܒܕܢ ܒܚܛܝܬ̈ܝ، اعتراف ܥܒܕܢ ܒܚܛܝܬ̈ܝ، ܠܐ ܐܚܟܝ ܩܕ ܥܒܕܢ اعتراف، ܩܕ ܐܡܪܢ ܩܐ ܕܝܗ ܝܐ ܡܪܝܐ، ܐܢܐ ܐܢ ܟܡܐ ܫܢ̈ܐ ܗܘܡܢܢ ܒܫܡܘܟ، ܐܢܐ ܟܡܐ ܫܢ̈ܐ ܥܡܝܕܐ ܝܘܢ، ܐܝܢܐ ܐܢܐ ܪܚܩܐ ܝܘܢ ܗܘܐ ܡܢܘܟ، ܐܢܐ ܠܐ ܝܕܥܢ ܗܘܐ ܠܘܟ، ܐܢܐ ܠܐ ܩܪܢ ܗܘܐ ܗܡܙܡܢ̈ܐ ܕܝܘܟ. ܗܕܝܐ ܒܕܥܪܐ ܝܘܢ ܝܐ ܡܪܢ ܝܫܘܥ ܡܫܝܚܐ ܠܓܒܐ ܕܝܘܟ، ܩܕ ܐܢܐ ܦܝܫܢ ܒܪܝܐ ܚܕܐ ܒܪܝܬܐ ܚܕܬܐ ܒܫܡܘܟ ܩܕܝܫܐ، ܩܕ ܐܢܐ ܗܡܢܢ ܘܚܛܝܬ̈ܝ ܩܘܘܠܐ ܝܘܢ ܩܡ ܕܝܘܟ، ܚܛܝܬ̈ܝ ܟܠܗ ܕܥܒܕܢ ܗܘܐ ܠܗܘܢ، ܐܢܐ ܒܬ ܫܒܩܢ ܠܗܘܢ ܚܕܐ ܦܬܐ ܐܚܪܢܐ ܠܐ ܕܥܪܢ ܐܠܗ. ܗܝܟ ܠܐ ܕܥܪܢ ܠܚܛܝܬ̈ܝ. ܐܝܐ ܝܠܗ ولادة جديدة. ܚܛܝܬ̈ܢ ܗܢܘ ܕܝܢ ܐܝܟ ܚܕ ܓܫܪܐ، ܐܝܡܢ ܕܚܕ ܡܠܦܢܐ ܒܐܡܪܐ ܝܠܗ، ܐܝܡܢ ܗܘ ܓܫܪܐ ܥܒܪܬ ܡܢܗ، ܕܝܠܗ ܟܠܗ ܥܠܡܐ ܘܚܛܝܬܐ ܘܫܪܟܐ ܕܡܢܕܝܢ̈ܐ، ܐܝܡܢ ܕܐܬܬ ܠܓܒܐ ܕܝܫܘܥ ܡܫܝܚܐ، ܒܨܠܝܒܐ ܕܡܪܢ ܝܫܘܥ ܡܫܝܚܐ، ܕܝܠܗ مخلص ܕܝܘܟ، ܗܘ ܓܫܪܐ ܓܪܓ ܬܠܚܬ ܠܗ ܐܚܪܢܐ ܩܕ ܠܐ ܕܥܪܬ ܐܠܗ، ܩܕ ܠܐ ܕܥܪܬ ܠܚܛܝܬܐ ܡܢܕܪܫ، ܘܠܐ ܕܥܪܬ ܠܚܛܝܬܐ، ܘܐܢܐ ܙܐ ܠܐ ܕܥܪܚ ܠܚܛܝܬܐ. ܬܟܘܪܘܢ ܡܘܚܒ̈ܝ، ܐܝܡܢ ܡܠܐܟ̈ܐ ܦܘܠܛ ܠܗܘܢ ܩܐ ܠܘܛ ܘܒܟܬܗ، ܡܘ ܐܡܝܪܗ ܡܠܐܟܐ ܩܐ ܕܝܗ؟ ܐܡܝܪܗ ܒܬ ܬܠܩܚ ܠܗ ܡܕܝܢܬܐ، ܟܒܪܝܬ ܒܬ ܡܚ ܠܗ ܘܫܪܟܐ ܕܡܢܕܝܢ̈ܐ. ܦܠܘܛܘܢ ܐܝܢܐ ܠܒܬܪܐ ܠܐ ܓܫܩܝܬܘܢ. ܠܘܛ ܦܠܝܛ ܠܗ، ܠܐ ܓܘܫܩ ܠܗ ܗܘ ܘܒܢܬܗ. ܐܝܢܐ ܒܟܬܗ ܡܘ ܥܒܕ ܠܗ؟ ܕܥܪܗ ܓܘܫܩ ܠܗ. ܘܐܝܡܢ ܓܘܫܩ ܠܗ ܡܘ ܗܘܐ ܠܗ؟ ܗܘܐ ܠܗ ܩܝܡܬܐ ܕܡܠܚܐ. ܗܘ ܝܗܘܐ ܢܝܫܢܩܐ ܩܐ ܕܝܢ. ܐܝܡܢ ܕܚܛܝܬܐ ܫܒܩܚ ܠܗ، ܠܐ ܕܥܪܚ ܡܢܕܪܫ ܦܪܬܠܚ ܡܚܢܝܚ ܡܢ ܕܗܝ ܚܛܝܬܐ. ܠܐ، ܓܪܓ ܐܝܟ ܕܐܡܝܪܗ ܦܘܠܘܣ ܫܠܝܚܐ، ܐܢܐ ܡܢܕܝ ܕܒܝܕܥܝܐ ܝܘܢ، ܠܩܕܡܐ ܒܐܙܠܐ ܝܘܢ، ܐܝܢܐ ܡܢܕܝ ܥܬܝܩܐ ܟܠܗ ܒܫܒܩܐ ܝܘܢ ܠܒܬܪܝ. ܟܠܗ ܒܫܒܩܐ ܝܘܢ ܐܚܪܢܐ، ܚܛܝܬ̈ܝ ܟܠܗ ܒܫܒܩܐ ܝܘܢ، ܢܡܘܣܐ ܕܝܝ ܟܠܗ ܒܫܒܩܐ ܝܘܢ. ܗܝ شريعة ܕܝܢ ܗܘܐ ܐܢܐ ܕܒܝܩܐ ܒܡܘܫܐ ܐܝ ܠܐ ܩܡ ܦܪܩܐ ܠܝ، ܐܢܐ ܒܝܕܥܝܐ ܝܘܢ خلاص ܕܝܝ، ܦܘܪܩܢܐ ܕܝܝ، ܦܘܠܘܣ ܫܠܝܚܐ ܒܥܐ ܐܡܪ، ܟܠܗ ܝܠܗ ܒܕܗܘ ܝܫܘܥ ܢܨܪܝܐ ܩܕ ܐܢܐ ܬܦܩ ܠܝ ܒܝܗ ܓܘ ܐܘܪܚܐ ܕܕܪܡܣܘܩ. ܗܘ ܝܫܘܥ ܢܨܪܝܐ ܕܩܡ ܚܙܢ ܠܗ ܐܢܐ ܓܘ ܐܘܪܚܐ ܕܕܪܡܣܘܩ، ܗܘ ܝܠܗ مخلص ܕܝܝ، ܗܘ ܩܡ ܦܪܩ ܠܝ، ܗܘ ܒܬ ܡܪܚܝ ܠܝ، ܘܗܘ ܒܬ ܝܗܒܠ ܠܝ ܚܝ̈ܐ ܐܒܕܝܢܝ̈ܐ ܓܘ ܡܠܟܘܬܐ ܕܫܡܝܐ. ܐܢܐ ܟܠܗ ܚܝܠܝ ܕܝܘܢ ܗܘܡܢܐ، ܗܘܡܢܐ ܝܘܢ ܒܡܪܢ ܝܫܘܥ ܡܫܝܚܐ. ܐܡܪܐ ܝܠܗ ܦܘܠܘܣ ܫܠܝܚܐ ܒܚܕ ܦܨܠܐ ܝܢ ܗܘ ܐܚܪܢܐ. ܗܡܢܬܗ ܝܗܘܐ ܒܡܪܢ ܝܫܘܥ ܡܫܝܚܐ. ܩܐ ܒܘܬ ܕܐܗܐ ܐܘܦ ܐܢܐ ܘܐܚܬܘܢ ܡܘܚܒ̈ܝ، ولادة جديدة ܩܐ ܕܝܢ ܝܠܗ ܠܐ ܝܠܗ ܩܕ ܐܢܐ ܗܕܝܐ ܩܐ ܛܘܦܣܐ ܥܡܝܕܐ ܝܘܢ، ܐܢܬ ܥܡܕܬܐ ܝܘܬ، ܡܘܥܡܕܬܐ ܝܬܘܢ، ܡܘܥܡܕܐ ܝܘܬ ܐܘܦ ܐܢܬ. ܚܛܐ ܠܘܟ، ܥܒܕ ܠܘܟ ܚܛܝܬܐ، ܠܐ، ܓܪܓ ܡܥܡܕܚ ܠܘܟ، ܬܐܙܚ ܡܥܡܕܚ ܠܗ. ܩܡܘ ܒܪܢܫܐ كامل ܝܠܗ؟ ܗܝܟ ܚܕ ܡܢܢ ܠܐ ܝܠܗ كامل. ܟܠ ܚܕ ܡܢܢ معرض ܝܠܗ ܟܠ ܥܕܢܐ، ܐܝܟ ܕܐܡܪܚ، ܡܘܬܒܐ ܝܠܗ ܣܛܢܐ ܡܨܐ ܓܪܒ ܠܢ ܒܬ ܢܦܠܚ. ܐܝܢܐ ܐܢ ܐܢܐ ܚܛܐ ܠܝ، ܘܐܢ ܐܢܬ ܚܛܐ ܠܘܟ، ܚܠܐ ܡܢܕܪܫ ܕܥܪܢ ܥܡܕܢ. ܒܠܟܐ ܡܘܥܡܕ ܠܝ، ܡܢܕܪܫ ܕܥܪܝ ܥܒܕ ܠܝ ܚܛܝܬܐ، ܡܢܕܪܫ ܓܪܓ ܡܥܡܕܝ ܠܝ. ܡܢܕܪܫ ܥܒܕ ܠܝ ܚܛܝܬܐ، ܡܢܕܪܫ ܓܪܓ ܡܥܡܕܝ ܠܝ. ܡܢܕܪܫ ܥܒܕ ܠܝ ܚܛܝܬܐ، ܡܢܕܪܫ ܓܪܓ ܡܥܡܕܝ ܠܝ. ܠܐ ܡܘܚܒ̈ܝ. ܓܪܓ ܦܪܫܚ ܬܪܝ ܡܢܕܝܢ̈ܐ. ܗܘܝܬܐ ܕܓܗܐ ܬܪܝ ܗܢܐ ܘܕܝܢ ܝܠܗ ܩܕ ܐܢܬ to be born again، ܩܕ ܐܢܬ ܚܛܝܬ̈ܘܟ ܒܬ ܫܒܩܬ ܠܗܘܢ ܚܕܐ ܦܬܐ، ܒܬ ܡܚܬ ܠܗܘܢ ܠܙܩܝܦܐ ܒܡܪܢ ܝܫܘܥ ܡܫܝܚܐ. ܒܬ ܡܚܬ ܠܗܘܢ ܙܩܝܦܐ، ܒܬ ܩܛܠܬ ܠܗܘܢ ܚܛܝܬ̈ܘܟ ܒܕܗܘ ܝܫܘܥ ܡܫܝܚܐ ܕܩܡ ܫܩܠ ܠܗܘܢ ܚܛܝܬ̈ܘܟ ܥܠ ܩܝܣܐ ܕܙܩܝܦܐ. ܩܕ ܐܡܪܬ ܝܐ ܡܪܝܐ، ܐܢܐ ܚܛܝܬ̈ܝ، ܐܢܐ ܒܬ ܐܡܪܬ ܘܐܢܐ ܐܘܦ ܐܢܬ ܒܬ ܐܡܪܬ ܚܛܝܬ̈ܝ ܘܚܛܝܬ̈ܘܟܘܢ ܘܚܛܝܬ̈ܐ ܕܟܠܢ ܦܝܫ ܠܗܘܢ ܫܒܝܩܐ ܥܠ ܩܝܣܐ ܕܙܩܝܦܐ ܒܕܡܐ ܕܝܫܘܥ ܡܫܝܚܐ. ܡܚܝܐ ܠܗ ܥܠ ܩܝܣܐ ܕܙܩܝܦܐ، ܩܡ ܩܛܠ ܠܗܘܢ ܚܛܝܬ̈ܢ، ܩܡ ܫܒܩ ܠܗܘܢ ܬܡܐ. ܘܚܕܐ ܓܗܐ ܐܚܪܬܐ ܠܐ ܬܚܪ ܠܗܘܢ. ܐܗܐ ܝܠܗ ܚܘܒܐ ܕܐܠܗܐ، ܐܝܟ ܒܐܡܪܐ ܝܠܗ ܡܝܟܐ ܩܐ ܕܝܢ، ܚܛܝܬ̈ܢ ܒܬ ܫܝܦ ܠܗܘܢ ܐܠܗܐ ܘܒܬ ܕܪܝ ܠܗܘܢ ܓܘ ܥܘܡܩܐ ܕܝܡܬ̈ܐ. ܚܛܝܬ̈ܢ ܗܕܟܐ ܒܬ ܥܒܕ ܡܪܝܐ ܐܝܡܢ ܕܕܥܪܚ، ولادة جديدة، بحيث ܐܝܟ ܒܐܡܪܐ ܝܘܢ، ܓܘ ܕܗܘ sense ܝܠܗ ܩܕ ܐܢܐ ܕܥܪܢ ܡܢ ܟܠܗ ܠܒܝ ܘܗܡܢܢ ܗܝ ܥܕܢܐ ܝܠܗ ܐܢܐ ܒܬ ܦܠܛܢ ܡܢ ܚܫܟܐ، ولادة جديدة ܐܝܐ ܝܠܗ، ܒܬ ܦܠܛܢ ܡܢ ܚܫܟܐ، ܒܬ ܚܙܢ ܠܗ ܓܢܝ ܓܘ ܒܗܪܐ ܕܝܫܘܥ ܡܫܝܚܐ. ܒܬ ܚܙܢ ܠܗ ܓܢܝ ܓܘ ܒܗܪܐ ܕܝܫܘܥ ܡܫܝܚܐ. ܒܬ ܚܝܢ ܐܚܪܢܐ ܗܝ ܥܕܢܐ ܒܢܡܘܣܐ ܪܘܚܢܝܐ، ܒܗܡܙܡܢ ܕܐܠܗܐ ܒܬ ܚܝܢ. ܒܬ ܚܝܢ ܒܚܕ ܢܡܘܣܐ ܪܘܚܢܝܐ. ܒܠܝܠܐ ܒܝܘܡܐ ܒܬ ܗܘܝܐ ܗܡܙܡܢ ܕܐܠܗܐ ܩܐ ܕܝܝ. ܒܬ ܪܫܡ ܓܢܝ ܢܝܚܐ ܢܝܚܐ ܐܢ ܦܘܠܚܢ̈ܐ ܕܚܛܝܬܐ ܟܠܗ ܐܢܐ ܒܫܒܩܐ ܝܘܢ. ܣܢܝܬܝ ܘܚܩܕ ܕܝܝ ܘܒܚܠܢܘܬܝ ܘܛܡܥܟܪܘܬܝ ܘܡܚܒܬܐ ܕܙܘܙܐ ܘܫܪܟܐ ܘܫܘܗܪܐ ܘܪܡܘܬܐ ܘكبرياء ܘpride. ܐܢܝ ܟܠܗ ܐܝܡܢ ܕܐܢܬ ܗܘܝܬ ܓܗܐ ܬܪܝ، ولادة ܡܢ ܠܥܠ، ܩܕ ܗܘܝ ܠܘܟ ܐܢܬ ولادة ܡܢ ܠܥܠ، ܝܠܗ ܩܕ ܪܘܚܐ ܕܩܘܕܫܐ ܫܚܠܦ ܠܘܟ. ܪܘܚܐ ܕܩܘܕܫܐ ܡܗܕܝ ܠܘܟ، ܪܘܚܐ ܕܩܘܕܫܐ ܗܘܐ ܡܢܘܟ. ܗܝ ܥܕܢܐ ܐܢܬ ܫܘܚܠܦܐ ܝܘܬ، ܐܢܬ ܝܘܬ ولادة جديدة. ܗܝ ܥܕܢܐ ܘܐܚܟܝ ܐܢܬ ܡܨܬ ܐܡܪܢ ܐܢܐ ܟܪܣܛܝܢܐ ܝܘܢ، ܥܡܝܕܐ ܝܘܢ، ܘܐܝܬ ܠܝ guarantee، ܐܝܬ ܠܝ ܚܬܝܬܘܬܐ 100 ܩܐ 100، ضمان ܩܐ ܓܢܝ ܩܕ ܐܢܐ ܒܪܚܫܐ ܝܘܢ ܠܟܣ ܡܘܚܒܝ، ܠܟܣ ܦܪܘܩܝ ܕܝܠܗ ܓܘ ܫܡܝܐ ܝܬܝܒܐ، ܕܐܡܝܪܗ ܩܐ ܕܝܝ: ܗܐ ܐܢܐ ܒܐܙܠܐ ܝܘܢ ܩܕ ܗܕܪܢ ܩܐ ܕܝܘܟܘܢ ܒܬ̈ܐ، ܘܪܒܐ ܝܢܐ ܒܬ̈ܐ، ܡܢܙܝܠ̈ܐ ܕܒܒܝ. ܠܬܡܐ ܒܬ ܐܙܠܚ ܡܘܚܒܝ. So ܢܝܩܕܝܡܘܣ، ܕܥܪܢ ܢܝܩܕܝܡܘܣ ܡܢܕܪܫ، ܢܝܩܕܝܡܘܣ ܚܒܛ ܠܗ ܐܠܗ، ܬܠܩ ܠܗ ܐܠܗ. ܚܒܛ ܠܗ، ܠܐ ܝܠܗ ܒܝܕܥܝܐ exactly ܡܫܝܚܐ ܒܣ ܡܘܕܝ ܝܠܗ ܒܐܡܪܐ. ܐܢܐ ܣܒܐ ܝܘܢ، ܬܚܡܘܢܐ ܝܠܗ ܓܘ ܡܘܚܗ، ܐܢܐ ܣܒܐ ܝܘܢ، ܕܐܟܝ ܕܥܒܪܢ ܟܣ ܬܝܡܝ ܡܢܕܪܫ، ܕܐܟܝ ܩܡ ܡܢܕܪܫ. ܝܥܢܝ ܚܕܟܡܐ ܡܢܕܝܢ̈ܐ. So ܡܫܝܚܐ ܩܡ ܡܦܪܡ ܠܗ ܐܝܟ ܕܐܡܝܪܝ، ܩܕ ܐܢܬ ܒܥܝܬ ܡܛܬ ܠܡܠܟܘܬܐ ܕܐܠܗܐ ܐܝܟ ܕܐܡܝܪܝ، ܚܕ ܝܠܗ ܩܕ ܗܘܬ ܓܗܐ ܬܪܝ، ܝܥܢܝ ܕܗܘܚ خليقة ܚܕܬܐ. ܕܦܘܠܘܣ ܫܠܝܚܐ ܐܡܝܪܗ ܩܐ ܕܝܢ، ܟܠ ܡܢܝ ܕܒܡܫܝܚܐ ܝܠܗ ܡܘܕܝ ܝܠܗ؟ ܝܠܗ خليقة ܚܕܬܐ. ܝܠܗ ܒܪܝܬܐ ܚܕܬܐ، new creation ܝܠܗ. ܕܐܢܬ ܗܡܢܬ ܘܥܡܝܕܐ ܝܘܬ ܒܫܡܐ ܕܡܪܢ، ܗܡܢܬ ܬܘܒܬ ܡܢ ܚܛܝܬ̈ܘܟ، ܐܢܬ ܝܘܬ new creation. So ܢܝܩܕܝܡܘܣ ܓܘ ܟܠܗ ܕܐܢܝ ܩܐ ܡܫܝܚܐ ܩܡ ܐܡܪ ܠܗ ܩܕ ܓܪܓ ܗܘܝܬ ܡܢ ܡܝ̈ܐ ܘܪܘܚܐ. ܡܫܝܚܐ ܚܪܬܐ ܒܐܡܪܐ ܝܠܗ ܩܐ ܕܝܗ ܓܘ ܓܪܓܐ ܐܝܓܗ ܕܐܡܝܪܗ ܩܐ ܕܝܗ ܡܢܕܝ ܕܝܠܗ ܗܘܝܐ ܡܢ ܦܓܪܐ ܦܓܪܐ ܝܠܗ، ܝܥܢܝ ܐܢܐ ܘܐܚܬܘܢ ܒܪܝܐ ܝܘܚ ܡܢ ܒܒܐ ܘܝܡܐ، ܐܝܢܐ ܓܪܓ ܗܘܚ ܡܢ ܪܘܚܐ. Okay، الولادة من الروح ܕܐܟܝ ܝܠܗ؟ ܝܥܢܝ spiritual birth ܕܐܟܝ ܒܬ ܗܘܐ؟ ܗܝ ولادة ܕܡܢ ܪܘܚܐ ܝܠܗ ܐܝܟ ܕܐܡܝܪܝ ܒܡܝ̈ܐ ܘܒܪܘܚܐ. ܡܝ̈ܐ ܬܡܙܐ ܠܗܘܢ ܚܛܝܬ̈ܢ، ܘܪܘܚܐ ܕܩܘܕܫܐ ܟܐ ܕܟܝ ܠܢ، ܟܐ ܦܝܫܚ ܩܪܝܐ ܒܒܢܘܢ̈ܐ ܘܒܢܬ̈ܐ ܕܐܠܗܐ. ܩܕܡܬܐ ܛܘܦܣܐ ܕܡܫܚܐ ܝܗܘܐ. ܡܫܚܐ ܐܝܡܢ ܫܡܘܐܝܠ ܚܫ ܠܗ ܡܫܚ ܠܗ ܩܐ ܫܐܘܠ، ܡܫܚ ܗܘܐ ܠܗ ܒܡܫܚܐ، ܐܝ ܝܗܘܐ ܛܘܦܣܐ ܕܪܘܚܐ ܕܩܘܕܫܐ ܝܗܘܐ. ܐܝܢܐ ܐܚܢܢ ܡܥܡܘܕܝܬܢ ܝܠܗ ܒܡܝ̈ܐ ܘܒܪܘܚܐ. ܝܘܚܢܢ ܠܐ ܡܢܫܝܬܘܢ ܡܘܥܡܕ ܠܗ ܐܚܟܝ ܒܡܝ̈ܐ. ܗܘ ܕܒܐܬܝܐ ܝܠܗ ܡܢ ܒܬܪ ܡܢܝ، ܗܘ ܕܐܢܐ ܠܐ ܝܘܢ ܚܫܝܚܐ ܬܣܡܬ̈ܐ ܕܨܘܠܗ ܫܩܠܢ ܠܗܘܢ، ܗܘ ܒܬ ܡܥܡܕ ܠܘܟܘܢ ܒܡܝ̈ܐ ܘܒܪܘܚܐ. So ܡܢ ܒܬܪ ܡܘܬܐ ܕܡܪܢ ܝܫܘܥ ܡܫܝܚܐ، ܘܒܥܕܢܐ ܕܡܪܢ، ܡܢ ܒܬܪ ܡܘܬܐ، ܬܠܡܝ̈ܕܐ ܫܘܪܐ ܠܗܘܢ ܡܥܡܘܕܐ ܘܪܘܚܐ ܕܩܘܕܫܐ ܟܐ ܨܠܝ ܗܘܐ. So ܢܝܩܕܝܡܘܣ، ܐܢܬ ܗܘܝܐ ܝܘܬ ܡܢ ܒܒܐ ܡܢ ܝܡܐ، okay، ܐܢܐ ܦܪܡܘܝܐ ܝܘܢ ܐܝܢ، ܐܝܢܐ ܐܢܬ ܓܪܓ ܗܘܬ ܡܢ ܪܘܚܐ. ܘܩܐ ܕܝܝ ܘܩܐ ܕܝܘܟ ܡܫܝܚܐ ܙܐ ܗܕܟܐ ܝܠܗ ܒܐܡܪܐ. So ܠܐ ܝܗܘܕܝܐ ܘܠܐ ܡܫܠܡܢܐ ܘܠܐ ܒܘܕܐ ܘܠܐ ܐܚܪܢܐ، ܐܢ ܠܐ ܝܢܐ ܗܘܝܐ ܡܢ ܡܝ̈ܐ ܘܪܘܚܐ ܡܠܟܘܬܐ ܕܐܠܗܐ ܠܐ ܚܙܝ ܠܗ. ܗܘܝ ܡܢ ܡܝ̈ܐ ܘܪܘܚܐ ܘܩܒܠܝ ܠܗ، ܩܒܠܝ ܠܗ ܩܐ ܡܪܢ. ܠܐ ܐܝܟ ܕܐܡܝܪܝ ܒܫܪܝܬܐ، ܐܢܐ ܗܘܝܐ ܝܘܢ ܡܢ ܡܝ̈ܐ ܘܪܘܚܐ، ܐܝܢܐ ܠܐ ܗܡܢܢ ܒܡܫܝܚܐ. ܝܘܢ ملحد. ܐܢܐ ܗܘܝܐ ܝܘܢ ܡܘܥܡܕܐ ܝܢܐ ܒܒܝ ܝܡܝ، ܐܝܢܐ ܐܝܟ ܕܐܡܝܪܝ ܒܫܪܝܬܐ، أصلاً ܠܐ ܠܥܕܬܐ ܘܠܐ ܗܡܙܡܢ ܕܐܠܗܐ ܩܪܢ ܘܠܐ ܗܡܢܢ ܒܗܡܙܡܢ ܕܐܠܗܐ. ܡܥܡܘܕܝܬܝ ܚܕ ܫܝ، ܐܝܟ ܕܐܡܝܪܗ ܟܬܒܐ ܩܕܝܫܐ، ܠܐ ܥܒܕܐ ܠܝ، ܚܕ ܡܢܕܝ ܠܐ ܥܒܕܐ ܠܝ ܡܥܡܘܕܝܬܝ. So ܐܢܬ ܗܘܝܐ ܝܘܬ ܡܢ ܒܒܐ ܘܡܢ ܝܡܐ، okay، ܐܝܢܐ ܓܪܓ ܗܘܬ ܡܢ ܪܘܚܐ. ܚܪܬܐ ܒܕܝܪܐ ܝܠܗ ܡܫܝܚܐ ܒܐܡܪܐ ܝܠܗ ܩܐ ܕܝܗ، ܒܐܡܪܐ ܝܠܗ، ܠܐ ܓܒ ܕܐܡܝܪܝ ܠܘܟ، ܐܡܪܚ، واجب ܝܠܗ ܠܘܟܘܢ ܠܦܝܫܐ ܗܘܝܐ ܡܢܕܪܫ. ܦܘܚܐ، ܐܝ ܕܘܟܐ ܕܟܐ ܒܣܡܐ ܠܗ ܟܐ ܡܚܐ ܘܩܠܐ ܟܐ ܫܡܥܬ، ܐܠܐ ܠܐ ܝܕܥܬ ܡܐܝܟܐ ܝܐܬܐ ܘܠܐܝܟܐ ܝܐܙܠ. ܗܕܟܐ ܝܠܗ ܟܠ ܐܢܫܐ ܕܝܠܗ ܗܘܝܐ ܡܢ ܪܘܚܐ. ܝܥܢܝ، ܡܪܢ ܒܥܐ ܐܡܪ ܩܐ ܢܝܩܕܝܡܘܣ ܘܩܐ ܕܝܝ ܘܩܐ ܕܝܘܟܘܢ. ܘܒܠܟܐ ܪܒܐ ܡܢܢ ܐܚܢܢ ܠܐ ܦܪܡܝܚ ܠܗ ܐܗܐ ܡܘܕܝ ܝܠܗ ܕܡܫܝܚܐ ܐܡܝܪܗ ܦܘܚܐ ܕܘܟܐ ܕܒܣܡܐ ܠܗ ܟܐ ܡܚܐ. ܐܢܐ ܓܫܘܩܢ ܗܕܟܐ ܣܒܒ ܠܐ ܚܕ ܠܝ ܪܒܐ ܐܝܠܢ̈ܐ ܝܪ̈ܝܟܐ ܪܡܐ ܠܒܕܪ ܡܢ ܒܝܬܐ. ܘܪܒܐ ܓܗ̈ܐ ܐܝܡܢ ܕܗܘܐ ܒܠܝܠܐ ܝܢ ܥܕܢܬܐ ܕܦܘܚܐ ܗܘܐ، ܟܐ ܚܙܢ ܠܗܘܢ ܐܢܐ ܐܝܠܢ̈ܐ ܗܕܟܐ ܕܝܢܐ ܪܡܐ ܠܥܠ ܡܢ ܒܝܬܝ، ܟܐ ܗܘܝ ܒܫܝܫܐ ܒܚܫܐ ܠܕܐܗܐ ܦܬܐ ܣܒܒ ܦܘܚܐ ܚܝܠܢܐ ܝܐܬܐ. ܒܐܡܪܐ ܝܠܗ ܡܗܪܢ، ܒܐܡܪܐ ܝܠܗ ܦܘܚܐ ܒܕܘܟܐ ܕܒܣܡܐ ܠܗ. ܚܕܟܡܐ ܦܘܫܩ ܠܗܘܢ، ܣܒܒ ܒܠܫܢܐ عبري، روح، ܝܢ ܪܘܚܐ، ܒܠܫܢܐ ܐܪܡܝܐ، ܝܐܬܐ ܦܘܫܩܗ ܬܪܝ ܡܢܕܝܢ̈ܐ، ܝܠܗ ܪܘܚܐ ܝܢ spirit، ܗܪ ܒܕܗܝ ܥܕܢܐ ܙܐ ܝܠܗ ܦܘܚܐ، wind. ܐܡܪܚ، ܕܡܫܝܚܐ ܕܝܠܗ ܒܐܡܪܐ ܦܘܚܐ ܒܕܘܟܐ ܕܒܣܡܐ ܠܗ ܟܐ ܡܚܐ، ܠܐܟܐ ܪܘܚܐ ܒܐܡܪܐ ܝܠܗ، ܝܥܢܝ ܦܘܚܐ ܒܕܘܟܐ ܕܒܣܡܐ ܠܗ ܟܐ ܡܚܐ ܘܩܠܐ ܟܐ ܫܡܥܬ. ܐܠܐ ܠܐ ܝܕܥܬ ܡܐܝܟܐ ܟܐ ܐܬܐ ܘܠܐܝܟܐ ܝܐܙܠ. ܗܕܟܐ ܝܠܗ ܕܝܢ ܐܢܫܐ ܕܝܠܗ ܗܘܝܐ ܡܢ ܪܘܚܐ. ܘܟܝܢܝܬܐ ܝܠܗ ܚܙܬ ܐܚܢܢ ܐܝܟ ܕܐܡܪܝ، ܐܢܐ ܒܫܡܥܐ ܝܘܢ ܩܠܐ ܕܦܘܚܐ. ܐܝܢܐ ܠܐ ܝܘܢ ܒܝܕܥܝܐ ܐܗܐ ܦܘܚܐ، ܘܐܢܬ ܙܐ ܪܒܐ ܓܗ̈ܐ ܗܘܝܬܐ ܝܠܗ ܓܘ ܒܝܬܘܟ ܝܘܬ ܝܢ ܩܡ ܬܪܥܐ، ܒܚܙܝܐ ܝܘܬ ܦܘܚܐ ܒܐܬܝܐ ܝܠܗ ܡܢ ܕܐܗܐ ܦܬܐ ܠܕܐܗܐ ܦܬܐ ܠܕܐܗܐ ܦܬܐ. ܡܓܘܓܐ ܝܠܗ ܐܝܠܢ̈ܐ، ܒܫܩܠܐ ܝܠܗ ܒܬ̈ܐ. ܐܝܢܐ ܠܐ ܝܘܬ ܒܝܕܥܝܐ ܡܐܝܟܐ، ܡܢ ܡܕܢܚܐ ܒܐܬܝܐ ܝܠܗ، ܡܢ ܡܥܪܒܐ ܒܐܬܝܐ ܝܠܗ، ܡܢ ܥܠܠ ܒܐܬܝܐ ܝܠܗ، ܡܢ ܐܠܬܚ ܒܐܬܝܐ ܝܠܗ، ܠܐ ܝܘܬ ܒܝܕܥܝܐ ܡܐܝܟܐ ܝܠܗ ܒܐܬܝܐ ܦܘܚܐ. ܐܝܢܐ ܩܠܗ ܒܫܡܥܐ ܝܘܬ. ܚܙܝܬ ܩܠܗ ܕܐܟܝ ܗܘܐ ܚܝܠܢܐ ܘܡܙܕܝܢܐ، ܐܢܐ ܐܝܠܢ̈ܐ ܗܕܟܐ ܪܡܐ ܗܘܐ ܠܦܘܠܐ ܠܕܐܗܐ ܦܬܐ ܘܠܕܐܗܐ ܦܬܐ. ܗܢܘ ܕܝܢ ܡܘܕܝ؟ ܦܘܚܐ ܟܐ ܗܟܡ. ܝܥܢܝ ܡܘܕܝ ܝܠܗ ܡܥܢܝܐ ܕܐܝܐ؟ ܦܘܚܐ، ܝܢ ܪܘܚܐ ܗܝ ܥܕܢܐ ܦܘܚܐ ܝܠܗ ܡܫܠܛܘܢܐ، ܗܘ ܝܠܗ control ܥܒܕܐ ܠܕܐܢܝ ܐܝܠܢ̈ܐ ܘܠܒܪܝܬܐ ܟܠܗ، ܠܒܘܠܐ ܠܕܐܗܐ ܦܬܐ ܘܠܕܐܗܐ ܦܬܐ. ܝܡܐ ܕܝܗ ܗܘܝܐ ܫܠܝܬܐ ܟܐ ܡܪܡ ܠܗ ܒ10 ܡܬܪ̈ܐ. 10 meters ܙܘܕܐ ܝܣܩܝ waves ܕܝܡܐ، ܗܘ ܦܘܚܐ ܐܝܬ ܠܗ ܚܝܠܐ. So ܐܝܡܢ ܕܡܫܝܚܐ ܐܗܐ ܡܢܕܝ ܒܐܡܪܐ ܝܠܗ، ܡܥܢܝܐ ܕܝܝ، ܡܥܢܝܐ ܕܡܪܢ ܝܠܗ ܩܕ ܒܥܝ ܐܡܪ ܩܐ ܕܝܝ ܘܩܐ ܕܝܘܟܘܢ، ܩܕ ܪܘܚܐ ܕܩܘܕܫܐ ܐܝܡܢ ܕܫܪܐ ܓܘܘܟ ܘܫܪܐ ܒܝܟ ܘܫܪܐ ܒܝܝ، ܗܝ ܥܕܢܐ ܐܢܬ ܕܠܐ ܝܕܥܬܘܟ، ܪܘܚܐ ܟܐ ܠܒܠ ܠܘܟ ܠܕܐܗܐ ܦܬܐ ܘܠܕܐܗܐ ܦܬܐ. ܪܘܚܐ ܟܐ ܝܗܒܠ ܠܘܟ ܡܠܦܢܘܬܐ. ܪܘܚܐ ܟܐ ܝܗܒܠ ܠܘܟ ܝܕܥܬܐ. ܪܘܚܐ ܕܩܘܕܫܐ ܟܐ ܡܗܕܝ ܠܘܟ ܕܐܟܝ ܡܟܪܙܬ ܫܡܐ ܕܝܫܘܥ ܡܫܝܚܐ. ܪܘܚܐ ܕܡܪܝܐ ܒܬ ܗܘܐ ܬܓܒܘܪܘܟ ܐܝܟ ܕܬܘܓܒܪܗ ܩܐ ܫܠܝܚ̈ܐ. ܐܢ ܫܠܝܚ̈ܐ ܕܝܗܘܘ ܗܕܝܘܛܐ، ܐܢ ܫܠܝܚ̈ܐ ܕܠܝܬ ܗܘܐ ܠܗܘܢ ܠܐ ܝܕܥܬܐ ܘܠܐ ܝܘܠܦܢܐ، ܩܡ ܡܠܝ ܠܗܘܢ ܡܢ ܚܟܡܬܐ، ܡܢ ܥܩܠܕܪܘܬܐ ܕܗܠ ܐܕܝܘܡ ܝܘܡܐ، ܐܢܐ 2027 ܫܢ̈ܐ ܐܢܫ̈ܐ ܒܝܬܒܐ ܝܢܐ ܒܟܬܒܐ ܝܢܐ ܒܣ ܕܡܬܝ ܘܡܪܩܘܣ ܘܠܘܩܐ ܘܝܘܚܢܢ، ܘܠܐ ܝܢܐ ܡܨܝܐ ܕܡܛܝ ܠܕܗܝ حكمة ܕܩܡ ܝܗܒܠ ܠܗܘܢ ܡܪܢ ܝܫܘܥ ܡܫܝܚܐ. ܗܝ حكمة ܕܝܗܒܐ ܠܗ ܩܐ سليمان، ܩܡ ܝܗܒܠ ܠܗ ܩܕܡܝܬܐ ܩܐ ܫܠܝܡܘܢ ܒܪܘܢܐ ܕܕܘܝܕ ܡܠܟܐ، ܐܝܢܐ ܩܐ ܬܠܡܝ̈ܕܐ ܩܡ ܡܠܝ ܠܗܘܢ ܡܢ ܪܘܚܐ ܕܩܘܕܫܐ، ܩܕ ܫܒܩ ܠܗ ܗܡܙܡܝ ܒܡܢܕܝܢ̈ܐ ܐܠܗܝ̈ܐ. ܫܡܥܘܢ ܟܐܦܐ ܕܝܗܘܐ ܐܚܟܝ ܠܫܢܐ ܕܝܗ ܨܝܕܐ ܕܢܘܢ̈ܐ ܘܫܪܟܐ، ܫܘܪܐ ܠܗ ܗܡܙܘܡܐ ܡܢ ܝܘܒܠ ܘܡܝܬܘܝܐ ܓܪܓܐ ܡܢ ܕܐܗܐ ܦܬܐ ܘܠܕܐܗܐ ܦܬܐ ܘܐܝܕܗ ܡܬܘܒܐ ܥܠ ܡܪ̈ܥܐ ܒܣܘܡܐ ܘܡܝ̈ܬܐ ܡܩܘܡܐ. ܐܗܐ ܝܠܗ ܪܘܚܐ ܐܝܡܢ ܕܦܠܚ ܒܝܘܟ ܘܐܝܡܢ ܕܦܠܚ ܒܝܟܝ. ܒܬ ܝܗܒܠ ܠܘܟ ܐܠܗܐ ܒܪܘܚܐ ܩܕܝܫܐ. ܗܝ ܥܕܢܐ ܐܢܬ ܝܘܬ ܐܚܟܝ ܝܘܬ ܦܓܪܢܐܝܬ ܗܘܡܢܐ ܒܫܡܐ ܕܝܫܘܥ ܡܫܝܚܐ، ܐܝܢܐ ܪܘܚܐ ܕܩܘܕܫܐ ܝܠܗ ܠܒܘܠܘܟ. ܪܘܚܐ ܕܩܘܕܫܐ ܡܬܒܠܘܟ ܟܣ ܚܕ ܐܢܫܐ ܒܬ ܐܬܐ ܠܕܦܢܘܟ ܓܘ ܡܫܝܢܐ ܝܢ ܓܘ طيارة، ܩܕ ܒܬ ܐܡܪ ܪܘܚܐ ܕܩܘܕܫܐ ܓܘ ܠܒܘܟ ܗܡܙܡ ܡܢ ܕܐܗܐ ܦܪܨܘܦܐ، ܩܕ ܫܚܠܦ ܠܗ ܗܘ ܦܪܨܘܦܐ ܕܡܝܬܐ ܠܗ ܠܐܘܪܚܐ ܕܝܫܘܥ ܡܫܝܚܐ. ܪܘܚܐ ܕܩܘܕܫܐ ܒܬ ܝܗܒܠ ܒܝܘܟ ܘܒܝܟܝ ܚܕܟܡܐ ܚܝܠܐ، ܩܕ ܡܨܝܬܘܢ ܕܝܗܒܝܬܘܢ ܠܒܐ ܩܐ ܒܪܢܫܐ، ܩܕ ܡܨܝܬܘܢ ܡܬܝܬܘܢ ܐܝܕܘܟܘܢ ܪܫ ܡܪ̈ܥܐ ܩܕ ܦܝܫܝ ܒܣܝܡ̈ܐ، ܩܕ ܝܗܒܝܬܘܢ سند، ܩܕ ܝܗܒܝܬܘܢ ܗܘ support ܩܐ ܐܢܫܐ ܐܝܡܢ ܕܐܢܫܐ ܕܝܠܗ ܓܘ ܥܝܩܘܬܐ. ܐܢܫ̈ܐ ܒܬ ܩܪܝ ܠܘܟܘܢ، ܒܬ ܗܡܙܡܝ ܡܢܘܟܘܢ ܐܝܢܐ ܓܘ ܥܝܩܘܬܐ، ܐܢܬ ܒܬ ܚܙܝܬ ܠܗ ܓܢܘܟ ܒܗܡܙܡܢ ܕܪܘܚܐ ܕܩܘܕܫܐ، ܗܘ ܐܢܫܐ ܕܝܠܗ ܟܟܝܚܐ، ܗܘ ܐܢܫܐ ܕܝܠܗ ܓܘ ضيق، ܗܘ ܕܝܠܗ ܓܘ oppression، ܗܘ ܕܝܠܗ ܣܩܝܕܐ، ܒܬ ܚܙܝܬ ܠܗ ܗܘ ܐܢܫܐ ܐܢܬ ܒܝܗܒܬ ܠܒܐ، ܗܘ ܐܢܫܐ ܦܝܫܐ ܝܠܗ ܚܘܠܡܢܐ ܒܗܡܙܡܢ ܕܡܪܝܐ ܘܠܐ ܒܦܘܠܚܢܐ ܕܝܘܟ. ܘܐܢܐ ܘܐܢܬ ܗܝܟ ܥܕܢܐ ܠܐ ܫܩܠܚ ܫܘܗܪܐ ܩܕ ܐܝܡܢ ܕܚܙܚ ܐܢܐ ܦܘܠܚܢ̈ܐ ܚܫܒܚ ܐܢܐ ܕܝܢ ܝܠܗ ܗܘ ܪܘܚܐ، ܗܘ ܦܘܚܐ ܕܡܓܘܓ ܠܗܘܢ ܐܝܠܢ̈ܐ ܠܕܐܗܐ ܦܬܐ ܘܠܕܐܗܐ ܦܬܐ، ܗܕܟܐ ܝܠܗ ܗܘ ܪܘܚܐ ܕܩܘܕܫܐ ܒܬ ܡܗܕܐ، ܒܬ ܡܓܘܓ ܩܐ ܕܝܘܟ ܓܘ ܕܐܢܝ ܐܘܪ̈ܚܬܐ ܕܐܢܬ ܠܐ ܬܚܡܢܬ، ܓܘ ܕܐܢܝ ܚܝܠܐ ܕܐܢܬ ܠܐ ܝܘܬ ܡܘܬܒܐ ܓܘ ܬܚܡܢܝܬ̈ܐ ܕܝܘܟ، ܪܘܚܐ ܕܩܘܕܫܐ ܒܬ ܡܗܕܝ ܠܘܟ، ܒܬ ܠܒܠ ܠܘܟ ܠܕܐܗܐ ܦܬܐ ܘܠܕܐܗܐ ܦܬܐ. ܐܝܟ ܕܐܡܝܪܗ ܡܪܢ ܝܫܘܥ ܡܫܝܚܐ، ܐܡܝܪܗ ܩܐ ܫܡܥܘܢ ܟܐܦܐ، ܟܕ ܐܢܬ ܓܘܢܩܐ ܝܘܬ ܘܠܕܐ ܟܘܬ ܒܣܡܐ ܠܘܟ، ܐܝܢܐ ܐܝܡܢ ܕܣܝܒܬ ܐܚܪ̈ܢܐ ܒܬ ܠܒܠܝ ܠܘܟ. ܝܥܢܝ ܐܦܢ ܒܚܕ ܦܨܠܐ ܒܣܝܪܐ ܝܘܢ، ܐܦܢ ܒܠܟܐ ܠܐ ܝܠܗ 100 ܩܐ 100 ܓܘ ܕܗܘ ܡܥܢܝܐ، ܐܠܐ ܒܚܕ ܦܨܠܐ ܝܢ ܗܘ ܐܚܪܢܐ ܪܘܚܐ ܕܩܘܕܫܐ ܡܗܘܕܝ ܠܗ ܩܐ ܫܡܥܘܢ ܟܐܦܐ ܘܡܗܘܕܝ ܠܗ ܩܐ ܫܠܝܚ̈ܐ ܐܚܪ̈ܢܐ، ܐܝܟ ܕܚܙܐ ܠܘܟܘܢ، ܐܡܪܚ ܦܝܠܝܦܘܣ، ܒܪܘܚܐ ܕܩܘܕܫܐ ܒܐܬܝܐ ܝܠܗ ܓܘ أعمال الرسل، ܓܘ ܦܪܟܣܝܣ ܕܫܠܝܚ̈ܐ، ܪܘܚܐ ܕܩܘܕܫܐ ܒܐܬܝܐ ܝܠܗ ܒܫܩܠܐ ܝܠܗ ܡܢ ܕܐܗܐ ܕܘܟܐ ܠܒܘܠܐ ܝܠܗ ܩܕ ܡܬܦܩ ܠܗ ܒܕܐܗܐ ܐܢܫܐ ܕܝܗܘܐ ܡܢ ܚܒܫܐ ܒܐܬܝܐ، ܩܕ ܗܘ ܐܚܟܝ ܝܬܒܐ ܡܢܗ ܓܘ ܥܪܒܢܐ ܘܡܗܕܝ ܗܘܐ ܠܗ ܘܡܥܡܕ ܗܘܐ ܠܗ، ܘܡܥܡܕ ܗܘܐ ܠܗ، ܘܗܘ ܐܢܫܐ ܡܢ ܚܒܫܐ ܩܒܠ ܗܘܐ ܪܘܚܐ ܕܩܘܕܫܐ. ܗܕܟܐ ܦܠܚ ܪܘܚܐ ܕܩܘܕܫܐ ܡܘܚܒ̈ܝ. ܗܕܟܐ ܦܠܚ. So، ܡܢܕܝ ܦܘܚܐ ܕܘܟܐ ܕܒܣܡܐ ܠܗ ܟܐ ܡܚܐ، ܘܩܠܐ ܟܐ ܫܡܥܬ، ܐܝܢܐ ܠܐ ܝܕܥܬ ܡܢ ܐܝܟܐ ܐܬܐ ܘܠܐܝܟܐ ܟܐ ܐܙܠ. ܗܕܟܐ ܝܠܗ ܐܢܫܐ ܕܝܠܗ ܗܘܝܐ ܡܢ ܪܘܚܐ. ܐܝܡܢ ܕܗܘܬ ܪܘܚܢܝܐ ܒܪܘܚܐ ܕܩܘܕܫܐ ܒܚܝܐ، ܐܗܐ ܪܘܚܐ ܒܬ ܦܠܚ ܒܝܘܟ. ܗܝܓܗ ܓܪܓܐ ܕ9 ܢܝܩܕܝܡܘܣ ܒܐܡܪܐ ܝܠܗ، ܕܐܟܝ ܡܨܝ ܐܢܐ ܠܐ ܗܘܝܐ؟ ܝܥܢܝ ܐܢܐ ܡܢܕܝܢ̈ܐ ܕܡܫܝܚܐ ܕܐܡܪܗ ܩܐ ܕܝܝ أصلا ܐܢܐ ܒܚܕ ܦܨܠܐ ܝܥܢܝ، ܠܐ، ܠܐ، ما أستوعب. ܠܐ ܡܨܝܐ، ܝܥܢܝ ܠܐ ܡܨܝܐ ܦܪܡܝܢ ܠܗܘܢ، ܠܐ ܡܨܝܐ comprehend ܥܒܕܢ ܠܗܘܢ. So ܡܫܝܚܐ ܒܐܡܪܐ ܝܠܗ ܩܐ ܕܝܗ، ܐܢܬ ܡܠܦܢܐ ܕܝܣܪܝܠ ܝܘܬ، ܘܐܢܐ ܠܐ ܝܘܬ ܒܝܕܥܝܐ؟ ܕܐܟܝ ܒܩܪܝܐ ܝܘܬ ܓܢܘܟ ܡܠܦܢܐ؟ ܕܐܟܝ ܒܩܪܝܐ ܝܘܬ ܓܢܘܟ ܡܠܦܢܐ ܘܐܢܐ ܠܐ ܝܘܬ ܦܪܡܘܝܐ؟ ܐܝܡܢ ܕܡܠܦܢܘܬܐ ܕܝܢ ܠܐ ܗܘܝܐ ܡܢ ܗܡܙܡܢ ܕܐܠܗܐ، ܐܢܐ ܐܝܟ ܚܕ ܐܦܣܩܘܦܐ، ܐܝܟ ܚܕ ܟܗܢܐ، ܐܝܟ ܚܕ ܠܒܝܫܐ ܕܕܪܓܐ ܓܘ ܥܕܬܐ، ܘܚܕ ܡܠܦܢܐ ܕܡܠܦ theology، ܬܐܘܠܘܓܝܐ، ܐܢ ܠܐ ܗܘܝܐ ܡܠܦܢܘܬܗ ܡܢ ܗܡܙܡܢ ܕܐܠܗܐ ܘܡܢ ܟܬܒܐ ܩܕܝܫܐ، ܝܘܠܦܢܗ ܝܠܗ ܓܘ ܚܛܝܬܐ. ܝܘܠܦܢܗ ܝܠܗ ܚܛܝܬܐ. ܝܘܠܦܢܗ ܠܐ ܝܠܗ ܡܢ ܐܠܗܐ. ܐܠܐ ܪܘܚܐ ܠܐ ܒܣܡܬܐ ܟܐ ܦܠܚܐ ܒܬܚܡܢܝܬ̈ܐ ܕܚܕ ܐܢܫܐ، ܐܝܡܢ ܕܡܠܦ ܚܕ ܡܢܕܝ ܠܒܕܪ ܡܢ ܟܬܒܐ ܩܕܝܫܐ. ܘܐܝܡܢ ܕܡܗܕܐ ܘܡܠܦ ܘܬܚܡܢ ܩܕ ܡܢܕܝ ܕܝܠܗ ܟܬܝܒܐ ܓܘ ܟܬܒܐ ܩܕܝܫܐ ܠܐ ܝܠܗ 100 ܩܐ 100 ܫܪܝܪܐ. ܐܝܟ ܕܪܒܐ ܓܗ̈ܐ ܐܡܝܪܢ، ܚܕ ܒܐܡܪ ܩܨܬ ܕܐܕܡ ܛܘܦܢܐ، ܩܨܬ ܕܐܕܡ ܚܘܐ ܐܣܛܘܪܐ ܝܠܗ، ܩܨܬ ܕܛܘܦܢܐ ܐܣܛܘܪܐ ܝܠܗ، ܩܨܬ ܕܝܘܢܢ ܢܒܝܐ ܐܣܛܘܪܐ ܝܠܗ، ܩܨܬ ܕܦܠܢ ܐܣܛܘܪܐ ܝܠܗ. ܒܣ ܟܠܗ ܡܢܕܝܢ̈ܐ ܝܢܐ أساطير، ܝܢܐ fictions ܝܢܐ، legends ܝܢܐ. ܡܪܝ ܐܦܪܝܡ ܪܒܐ ܝܠܗ ܡܠܦܢܐ ܓܘ ܥܕܬܐ ܕܝܢ، ܘܟܠܗ ܥܕܬ̈ܐ ܡܫܝܚܝ̈ܐ ܟܐ ܗܡܢܝ ܒܝܘܠܦܢܐ ܕܝܗ. ܚܕ ܡܢܕܝ ܪܒܐ ܫܦܝܪܐ ܒܐܡܪܐ ܝܠܗ ܓܘ homilies ܕܝܗ، ܓܘ ܡܠܦܢܘܬܐ ܕܝܗ. ܒܐܡܪܐ ܝܠܗ ܐܝܡܢ ܕܚܙܬ ܪܒܝܘܟ، ܐܝܡܢ ܕܚܙܬ ܪܒܝܘܟ ܦܠܛ ܠܗ ܡܢ ܐܘܪܚܐ، ܠܐ ܝܠܗ ܕܘܙ ܡܠܘܦܐ، ܒܐܡܪܐ ܐܢܬ ܕܘܪ ܠܟܬܒܐ ܩܕܝܫܐ. ܚܙܝܡܘܢ ܪܘܚܐ ܕܩܘܕܫܐ ܕܐܟܝ ܡܠܘܦܐ ܝܠܗ ܒܦܘܡܐ ܕܡܪܝ ܐܦܪܝܡ. ܡܪܝ ܐܦܪܝܡ ܝܗܘܐ ܫܡܫܐ ܐܚܟܝ. ܒܐܡܪܐ ܝܠܗ ܡܕ ܚܙܝܬ ܪܒܝܘܟ ܦܠܝܛ ܠܗ ܡܢ ܐܘܪܚܐ، ܒܚܙܝܐ ܝܘܬ ܩܕ ܠܐ ܝܠܗ ܕܘܙ ܐܢܐ ܡܢܕܝܢ̈ܐ، ܡܠܘܦܘܟ ܝܠܗ ܚܕܟܡܐ ܡܢܕܝܢ̈ܐ ܕܝܢܐ ܠܒܕܪ ܡܢ ܟܬܒܐ ܩܕܝܫܐ، ܒܐܡܪܐ ܐܢܬ ܕܘܪ ܠܟܬܒܐ ܩܕܝܫܐ. ܐܢܐ ܘܕܐ ܠܐ ܫܒܘܩ ܣܛܢܐ ܓܪܒ ܠܘܟ. ܩܐ ܒܘܬ ܕܐܗܐ ܐܢܬ ܝܘܬ ܡܠܦܢܐ ܕܝܣܪܝܠ ܢܝܩܕܝܡܘܣ، ܘܐܢܐ ܟܠܗ ܠܐ ܝܘܬ ܦܪܡܘܝܐ. ܐܢ ܐܢܐ، ܐܢܐ ܡܢܕܝܢ̈ܐ ܕܐܡܝܪܐ ܠܝ ܩܐ ܕܝܘܟ، ܡܪܢ ܒܥܐ ܐܡܪ ܩܐ ܕܝܗ، ܐܝܟ ܕܐܡܪܚ، ܠܐ ܝܬܘܢ ܩܒܘܠܐ. ܒܣ ܐܢ ܐܡܪܢ ܡܢܕܝܢ̈ܐ ܩܐ ܕܝܘܟܘܢ ܡܢ ܫܡܝܐ، ܕܐܟܝ ܒܬ ܗܡܢܝܬܘܢ؟ ܘܚܪܬܐ ܒܚܙܝܐ ܩܕ ܐܝܬ ܡܫܝܚܐ ܒܐܡܪܐ ܝܠܗ ܐܢܫܐ ܠܐ ܣܩ ܠܗ ܠܫܡܝܐ ܐܠܐ ܗܘ ܕܨܠܐ ܠܗ ܡܢ ܫܡܝܐ، ܒܪܘܢܐ ܕܐܢܫܐ ܗܘ ܕܝܠܗ ܒܫܡܝܐ. ܐܝܐ ܠܐ ܒܥܝܢ ܥܒܪܢ ܓܘܗ ܣܒܒ ܐܝܬ ܠܗ ܡܢܕܝܢ̈ܐ ܬܐܘܠܘܓܝܝ̈ܐ، لاهوتية، ܐܝܬܢ theology ܓܘܗ ܒܣ ܕܐܢܫܘܬܐ ܘܐܠܗܘܬܐ ܕܡܫܝܚܐ. ܐܝܢܐ ܥܕܢܬܐ ܐܚܪܢܐ ممكن ܒܬ ܗܡܙܡܚ ܐܠܗ. ܐܝܢܐ ܗܘ ܡܢܕܝ ܡܥܓܒܢܐ ܕܡܫܝܚܐ ܒܐܡܪܐ ܝܠܗ ܩܐ ܢܝܩܕܝܡܘܣ، ܒܐܡܪܐ ܝܠܗ ܣܒܒ ܗܕܟܐ ܡܘܚܒ ܠܗ ܐܠܗܐ ܠܥܠܡܐ. ܝܘܚܢܢ 3:16. ܗܕܟܐ ܡܘܚܒ ܠܗ ܐܠܗܐ ܠܥܠܡܐ، ܕܐܟܝ ܕܠܒܪܘܢܗ ܝܚܝܕܝܐ، the only begotten Son، ܝܗܒܠ ܠܗ، ܝܢ ܝܗܒܠ. ܕܟܠ ܡܢܝ ܕܗܡܢ ܒܝܗ ܠܐ ܬܠܩ، ܐܠܐ ܗܘܐ ܠܗ ܚܝ̈ܐ ܐܒܕܝܢܝ̈ܐ. ܣܒܒ ܠܐ ܫܘܕܪܗ ܐܠܗܐ ܠܒܪܘܢܗ ܠܥܠܡܐ ܕܕܐܢ ܠܥܠܡܐ، ܐܠܐ ܕܚܝܐ ܥܠܡܐ ܒܐܝܕܗ. ܡܢܝ ܕܗܡܢ ܒܝܗ ܠܐ ܦܐܫ ܕܝܢܐ، ܘܗܘ ܕܠܐ ܗܡܢ ܒܝܗ ܡܢ ܓܠܕܐ ܕܝܢܐ ܝܠܗ. ܣܒܒ ܠܐ ܗܘܡܢ ܠܗ ܒܫܡܐ ܕܝܚܝܕܝܐ ܒܪܘܢܐ ܕܐܠܗܐ. ܘܐܗܐ ܝܠܗ ܕܝܘܢ، ܕܒܗܪܐ ܐܬܐ ܠܗ ܠܥܠܡܐ، ܡܘܚܒ ܠܗܘܢ ܒܢܝ̈ܢܫܐ ܠܚܫܟܐ ܙܘܕܐ ܡܢ ܒܗܪܐ، ܣܒܒ ܦܘܠܚܢ̈ܐ ܒܝܫ̈ܐ ܝܗܘܘ. ܝܥܢܝ، ܐܢ ܒܥܝܚ ܚܬܡܚ ܗܡܙܡܬܝ، ܚܬܡܢܗ. ܐܝܡܢ ܒܫܡܥܐ ܝܘܚ ܐܢܐ ܓܪ̈ܓܐ، ܟܡܐ ܓܪܓ ܥܒܕܝ ܟܪ ܘܬܚܡܢܬܐ، ܟܡܐ effect ܓܪܓ ܥܒܕܝ ܓܘ ܠܒܐ ܕܝܝ ܘܕܝܘܟܘܢ ܕܝܬܘܢ ܒܫܡܥܐ. ܐܠܗܐ ܒܪܘܢܐ ܕܝܗ ܫܕܘܪܐ ܝܠܗ. ܗܕܟܐ ܡܘܚܒ ܠܗ ܐܠܗܐ ܠܥܠܡܐ. ܙܐ ܟܡܐ ܐܠܗܐ ܒܥܝ ܠܢ ܡܘܚܒ̈ܝ. ܦܪܡܝܚ ܡܢ ܕܐܗܐ ܚܘܒܐ ܕܐܠܗܐ ܩܐ ܕܝܢ. ܐܠܗܐ ܚܘܒܐ ܪܒܐ ܓܘܪܐ ܝܠܗ، ܪܒܐ ܒܥܝ ܠܢ. ܗܕܟܐ ܩܡ ܒܥܝ ܠܢ، ܐܦܢ ܒܒܢ ܩܕܡܝܐ ܐܕܡ ܚܛܝ ܠܗ، ܐܝܢܐ ܠܐ ܩܡ ܫܒܩ ܠܗ. ܩܕ ܐܡܪܐ ܝܠܗ، ܒܚܪܬܐ ܕܙܒܢܐ ܫܘܕܪܗ ܐܠܗܐ ܒܪܘܢܗ. ܓܘ ܬܡܡܘܬܐ، ܝܥܢܝ ܐܝܡܢ ܬܘܡܡ ܠܗ ܙܒܢܐ، في ملء الزمان، ܐܝܡܢ ܟܠ ܡܢܕܝ fulfill ܥܒܕ ܠܗ، ܐܠܗܐ ܫܘܕܪܗ ܠܒܪܘܢܗ. ܝܥܢܝ the fullness of time. ܐܠܗܐ ܫܘܕܪܗ ܠܒܪܘܢܗ، ܗܘܐ ܠܗ ܡܢ ܒܟܬܐ، ܐܝܟ ܕܐܡܪܐ ܝܠܗ ܦܘܠܘܣ ܫܠܝܚܐ ܩܐ ܕܝܢ. ܟܡܐ ܒܥܝ ܠܢ ܐܠܗܐ. ܘܒܪܘܢܗ ܫܘܕܪܗ ܐܠܗܐ ܩܐ ܕܝܢ، ܠܐ ܩܕ ܕܐܢ ܠܥܠܡܐ. ܙܐ ܐܚܢܢ ܝܘܚ ܚܛܝ̈ܐ. ܐܚܢܢ ܥܒܕ ܠܢ ܚܛܝܬܐ. ܐܚܢܢ ܫܒܩ ܠܢ ܩܐ ܐܠܗܢ. ܐܚܢܢ ܩܡ ܫܒܩܚ ܠܢ ܟܠܗ ܓܒܢ̈ܐ. ܫܘܕܪܗ ܢܒܝ̈ܐ، ܫܘܕܪܗ أنبياء، ܫܘܕܪܗ prophets ܐܝܟ ܕܐܡܪܚ، ܡܢ ܟܠܗ ܓܒܢ̈ܐ ܩܕ ܕܥܪ ܒܪܢܫܐ، ܕܘܪܘܢ ܟܣܠܝ ܐܝܟ ܒܐܡܪܐ ܝܠܗ ܓܘ ܡܠܐܟܝ، ܕܘܪܘܢ ܟܣܠܝ، ܒܕܥܪܢ ܟܣܠܘܟܘܢ، ܐܠܗܐ ܒܐܡܪܐ. ܟܠܗ ܝܠܗ ܠܦܕ ܠܗ. ܫܘܕܪܗ ܠܒܪܘܢܗ ܝܟܢܐ. ܘܒܪܘܢܗ ܫܘܕܪܗ ܩܕ ܡܐܬ ܥܠ ܩܝܣܐ ܕܙܩܝܦܐ، ܩܕ ܐܚܢܢ ܒܕܡܗ ܙܟܝܐ ܗܘܐ ܠܢ ܦܘܪܩܢܐ. ܐܚܢܢ ܒܕܡܐ ܙܟܝܐ ܦܝܫܚ ܩܪܝܐ ܒܢܘܢ̈ܐ ܘܒܢܬ̈ܐ ܕܐܠܗܐ. ܐܚܢܢ ܒܕܡܐ ܙܟܝܐ ܗܘܐ ܠܢ ولادة ܚܕܬܐ. ܐܚܢܢ ܒܕܡܐ ܙܟܝܐ ܦܝܫܚ ܩܪܝܐ ولادة ܚܕܬܐ. ܩܡܘܕܝ؟ ܣܒܒ ܫܘܠܐ ܥܬܝܩܐ ܥܒܪܗܘܢ. ܐܠܗܐ ܒܫܪܝܬܐ ܚܙܐ ܠܘܟܘܢ ܡܢ ܡܝ̈ܐ ܬܘܪܨ ܠܗ ܒܪܝܬܐ. ܐܡܝܪܗ ܗܘܐ ܒܗܪܐ، ܗܘܐ ܠܗ ܒܗܪܐ. ܗܕܟܐ ܡܢ ܡܝ̈ܐ، ܐܝܡܢ ܡܫܝܚܐ ܐܡܝܪܗ ܡܢ ܕܠܐ ܗܘܐ ܡܢ ܡܝ̈ܐ ܘܪܘܚܐ. ܡܢ ܡܝ̈ܐ ܐܠܗܐ ܬܪܘܨܐ ܝܠܗ ܚܕ ܒܪܝܬܐ ܚܕܬܐ ܡܢܕܪܫ. ܗܢܘ ܕܝܢ ܒܪܢܫܐ ܚܕܬܐ، ܗܘ ܕܝܠܗ ܗܘܡܢܐ ܒܝܫܘܥ ܡܫܝܚܐ، ܒܪܢܫܐ ܚܕܬܐ. ܗܝ طبيعة، ܗܘ ܟܝܢܐ فاسد، ܗܘ corrupted nature ܕܒܪܢܫܐ، ܡܫܝܚܐ ܩܡ ܡܬܒ ܠܗ ܠܚܕܐ ܦܬܐ، ܩܡ ܫܝܦ ܠܗ ܒܕܡܐ ܙܟܝܐ. ܠܐ ܫܘܕܪܗ ܐܠܗܐ ܠܒܪܘܢܗ ܩܕ ܕܐܢ ܠܗ ܠܥܠܡܐ. ܪܫ ܟܠܗ ܚܛܝܬܐ ܕܝܘܚ ܥܒܝܕܗ، ܐܠܗܐ ܠܐ ܫܘܕܪܗ ܒܪܘܢܗ ܩܕ ܕܐܢ ܠܢ. ܠܐ. ܐܠܐ ܐܠܗܐ ܫܘܕܪܗ ܠܒܪܘܢܗ ܩܕ ܡܐܬ ܒܘܬ ܚܛܪ ܕܝܢ، ܩܕ ܐܚܢܢ ܒܐܝܕܐ ܕܒܪܘܢܗ ܚܝܚ. ܗܘܐ ܠܢ ܗܝ ܬܪܥܘܬܐ، ܗܘܐ ܠܢ ܗܝ reconciliation، ܗܘܐ ܠܢ ܗܝ ܦܬܚܬܐ ܕܬܪܥܐ ܕܫܡܝܐ ܦܬܝܚܐ ܠܗ ܐܠܗܐ ܒܝܘܡܐ ܕܥܡܕܐ ܕܡܪܢ ܝܫܘܥ ܡܫܝܚܐ. ܬܪܥܐ ܦܬܚܬܐ ܕܫܡܝܐ، ܚܠܐ ܝܗܘܐ ܩܐ ܡܫܝܚܐ ܦܬܚܐ ܬܪܥܐ ܕܫܡܝܐ. ܣܒܒ ܡܫܝܚܐ ܗܪ ܬܡܐ ܝܠܗ ܓܘ ܫܡܝܐ، ܐܠܐ ܩܐ ܕܝܢ ܝܗܘܐ. ܒܥܐ ܡܚܙܐ ܩܕ وسيط، ܗܘ وسيط، ܗܘ mediator، ܗܘ ܡܨܥܝܐ ܕܡܨܐ ܡܡܛܝ ܠܘܟܘܢ ܠܟܣܠܝ، ܝܠܗ ܐܗܐ ܒܪܘܢܝ ܕܝܠܗ ܒܥܡܕܐ. ܫܡܝܐ ܒܬ ܦܬܚܢ ܩܐ ܕܝܘܟܘܢ ܐܢ ܗܡܢܝܬܘܢ ܒܒܪܘܢܝ ܘܥܡܕܝܬܘܢ، ܐܝܬܠܘܟܘܢ ܚܝ̈ܐ ܐܒܕܝܢܝ̈ܐ. ܟܠ ܡܢ ܕܗܡܢ ܒܝܗ ܠܐ ܬܠܩ، ܐܠܐ ܗܘܐ ܠܗ ܚܝ̈ܐ ܐܒܕܝܢܝ̈ܐ. So ܗܕܝܐ ܐܠܗܐ ܫܘܕܪܗ ܒܪܘܢܗ. ܐܝܢܐ ܒܘܩܪܝ، ܐܢܐ ܘܐܢܬ ܗܡܘܢܚ ܒܝܗ؟ ܗܡܘܢܚ ܒܒܪܘܢܐ ܕܐܠܗܐ؟ ܚܙܝܡܘܢ، ܢܝܩܕܝܡܘܣ ܒܟܠܗ knowledge، ܒܟܠܗ ܝܘܠܦܢܐ، ܪܒܐ ܝܠܝܦܐ ܐܢܫܐ ܝܗܘܐ، ܒܟܠܗ ܗܘ ܝܘܠܦܢܐ ܕܐܝܬ ܗܘܐ ܠܗ، ܐܝܢܐ ܡܘܚܙܐ ܠܗ ܠܝܬ ܠܗ ܦܪܡܝܬܐ. ܣܒܒ ܡܢܕܝܢ̈ܐ ܦܓܪܢܐܝܬ ܩܒܘܠܐ ܝܗܘܐ، ܝܗܘܐ ܡܠܦܢܐ ܕܝܗܘܕܝ̈ܐ. ܘܫܘܪܐ ܠܗ ܡܫܝܚܐ ܐܝܟ ܕܐܡܝܪܝ ܢܝܚܐ ܢܝܚܐ ܡܦܪܘܡܐ. ܐܝܢܐ ܬܝܡܘܢ ܕܗܝ ܦܬܐ ܐܚܪܬܐ ܓܫܩܚ ܠܚܕ ܐܢܫܐ أصلا ܟܬܒܐ ܠܐ ܝܕܥ ܡܘܕܝ ܝܠܗ. أصلا ܠܐ ܝܕܥ ܡܘܫܐ ܡܘܕܝ ܝܠܗ، ܫܡܥܬܐ ܒܠܟܐ ܫܡܝܥܐ ܝܠܗ. ܚܕ ܐܢܫܐ ܣܡܝܐ ܡܢ ܟܣܐ ܕܝܡܗ، ܝܘܚܢܢ 9. ܚܕ ܐܢܫܐ ܡܢ ܟܣܐ ܕܝܡܗ ܣܡܝܐ ܝܗܘܐ. ܐܗܐ ܐܢܫܐ ܐܝܡܢ ܡܫܝܚܐ ܩܡ ܒܣܡ ܠܗ ܘܩܡ ܝܗܒܠ ܠܗ ܥܝܢ̈ܐ ܘܫܪܟܐ، ܝܗܘܕܝ̈ܐ ܩܡ ܛܪܕܝ ܠܗ. ܟܝܢܝܬܐ ܝܠܗ. ܣܒܒ ܗܘ ܐܢܫܐ ܣܡܝܐ ܕܠܐ ܝܕܥ ܗܘܐ ܠܐ ܝܘܠܦܢܐ ܘܠܐ ܝܕܥܬܐ ܫܘܪܐ ܠܗ ܗܡܙܘܡܐ ܡܢܕܝܢ̈ܐ ܐܠܗܝ̈ܐ. ܕܘܢܗ ܩܐ ܡܫܝܚܐ، ܢܓܘܒܝ ܠܗ، ܣܒܒ ܐܗܐ ܐܢܫܐ ܚܛܝܐ ܝܠܗ. ܗܘ ܐܢܫܐ ܣܡܝܐ ܐܡܪܐ ܐܢܐ ܠܐ ܝܕܥܢ ܚܛܝܐ ܝܠܗ ܠܐ. ܐܝܢܐ ܐܢܐ ܚܕ ܡܢܕܝ ܒܝܕܥܝܐ ܝܘܢ، ܥܝܢܝ ܩܡ ܦܬܚ ܠܗܘܢ. ܐܝܡܢ ܡܫܝܚܐ ܒܬܦܩܐ ܝܠܗ ܒܝܗ، ܒܬܪ ܩܡ ܛܪܕܝ ܠܗ ܝܗܘܕܝ̈ܐ ܡܢ ܟܢܘܫܬܐ، ܐܝܟ ܕܪܒܐ ܓܗ̈ܐ ܐܡܝܪܐ ܝܘܢ، ܒܠܟܐ ܪܒܐ ܓܗ̈ܐ ܩܐ ܕܝܘܟ ܘܩܐ ܕܝܝ ܘܩܐ ܕܗܘ ܐܚܪܢܐ، ܒܬ ܛܪܕܝ، ܒܬ ܪܦܝ ܩܡ ܬܪܥܐ. ܐܝܡܢ ܕܗܩܘܬܐ ܐܡܪܬ ܠܗ، ܐܝܡܢ ܕܡܟܪܙܬ ܠܝܫܘܥ ܡܫܝܚܐ ܡܢ ܗܡܙܡܢ ܕܐܠܗܐ، ܐܢܬ ܒܬ ܦܝܫܬ ܟܡܐ ܪܦܐ ܩܡ ܬܪܥܐ. ܐܝܢܐ ܠܐ ܡܢܫܝܬ، ܗܘ ܬܠܝܩܐ ܒܫܡܐ ܕܝܫܘܥ ܡܫܝܚܐ، ܡܪܢ ܟܐ ܡܫܟܚ ܠܗ. ܒܘܫ ܨܦܝܝ ܝܠܗ ܩܐ ܕܝܝ، ܒܘܫ ܨܦܝܝ ܝܠܗ ܩܐ ܕܝܝ ܘܩܐ ܕܝܘܟ ܘܩܐ ܕܝܟܝ، ܐܢ ܗܘܚ ܩܡ ܬܪܥܐ ܪܘܦܐ، ܐܝܢܐ ܡܫܟܚ ܠܢ ܪܥܝܐ ܛܒܐ، the good shepherd، الراعي الصالح ܡܫܟܚ ܠܢ، ܒܘܫ ܛܒܬܐ ܝܠܗ ܩܐ ܕܝܢ ܡܢ ܡܫܟܚ ܠܢ ܚܕ ܒܪܢܫܐ ܥܝܕܝܐ. ܐܗܐ ܐܢܫܐ ܣܡܝܐ ܐܝܟ ܕܐܡܝܪܝ، ܗܝܟ ܡܢܕܝ ܠܐ ܝܕܥ ܗܘܐ. ܓܘ ܚܝܘܗ ܟܬܒܐ أصلا ܠܐ ܝܕܥ ܕܐܟܝ ܝܠܗ ܟܬܒܐ. ܥܝܢܘܗ ܣܡܝܐ ܡܢ ܟܣܐ ܕܝܡܗ. ܐܝܢܐ ܐܝܡܢ ܕܡܫܝܚܐ ܩܡ ܒܣܡ ܠܗ ܘܚܙܐ ܠܗ ܥܝܢ̈ܐ ܦܬܚ ܠܗܘܢ، ܡܫܝܚܐ ܐܝܡܢ ܬܦܩ ܠܗ ܒܝܗ ܡܢ ܒܬܪ ܛܪܕ ܗܘܐ، ܐܬܐ ܠܗ ܐܡܝܪܗ ܩܐ ܕܝܗ: ܗܡܘܢܐ ܝܘܬ ܒܒܪܘܢܐ ܕܐܠܗܐ؟ ܗܡܘܢܐ ܝܘܬ ܒܒܪܘܢܐ ܕܐܠܗܐ؟ ܗܘ ܐܢܫܐ ܣܡܝܐ ܐܡܪܐ ܝܠܗ: ܡܢܝ ܝܠܗ ܡܪܝ ܕܗܡܢܢ ܒܝܗ؟ ܠܐ ܝܠܗ ܒܬ ܝܗܒܐ ܒܕܪܫܐ ܐܝܟ ܢܝܩܕܝܡܘܣ ܘܐܚܪ̈ܢܐ ܘܐܚܪ̈ܢܐ. ܐܡܝܪܗ: ܡܢܝ ܝܠܗ ܡܪܝ ܕܗܡܢܢ ܒܝܗ؟ ܐܡܝܪܗ: ܗܘ ܕܝܠܗ ܗܡܙܘܡܐ ܡܢܘܟ. ܗܘ ܐܢܫܐ ܣܡܝܐ، ܠܐ ܟܬܒܐ ܝܕܥ ܗܘܐ، ܠܐ knowledge، ܠܐ ܝܘܠܦܢܐ، ܠܐ ܝܕܥܬܐ، ܕܫܘܗܪܐ ܚܕܟܡܐ ܓܗ̈ܐ ܒܪܢܫܐ ܫܩܠ ܒܝܗ، ܐܝܢܐ ܐܡܝܪܗ ܒܪܟ ܠܗ ܘܣܓܕ ܠܗ ܐܠܗ، ܐܡܝܪܗ: ܗܡܘܢܐ ܝܘܢ ܡܪܝ. ܗܘ ܐܢܫܐ ܕܠܝܬ ܗܘܐ ܠܗ ܝܘܠܦܢܐ، ܠܐ ܝܕܥܬܐ ܘܠܐ ܗܝܟ ܡܢܕܝ، ܒܪܟ ܠܗ ܣܓܕ ܠܗ ܩܡ ܡܪܢ، ܗܘܡܢ ܠܗ ܩܘܒܠ ܠܗ ܡܫܝܚܐ ܡܢ ܥܘܡܩܐ ܕܠܒܗ ܩܘܒܠ ܠܗ ܩܐ ܡܪܢ ܝܫܘܥ ܡܫܝܚܐ. So ܐܕܝܘܡ ܩܐ ܕܝܢ ܒܐܡܪܐ ܝܠܗ ܓܘ ܚܬܡܬܐ ܕܗܡܙܡܬܝ، ܒܐܡܪܐ ܝܠܗ، ܟܠ ܡܢܝ ܕܗܡܢ ܒܝܗ ܠܐ ܦܐܫ ܕܝܢܐ، ܘܗܘ ܕܠܐ ܗܡܢ ܡܢ ܓܠܕܐ ܕܝܢܐ ܝܠܗ، ܕܠܐ ܗܘܡܢ ܠܗ ܒܫܡܐ ܕܝܚܝܕܝܐ ܕܒܪܘܢܐ ܕܐܠܗܐ. ܘܕܐܗܐ ܟܠܝܬܐ ܝܠܗ ܐܠܘܟ، ܘܟܠܝܬܐ ܝܠܗ ܐܠܟܝ، ܘܟܠܝܬܐ ܝܠܗ ܐܠܝ. ܟܡܐ ܒܬ ܗܡܢܚ ܩܕ ܡܫܝܚܐ ܝܠܗ ܦܪܘܩܢ؟ ܟܡܐ ܒܬ ܗܡܢܚ ܩܕ ܡܫܝܚܐ ܝܠܗ مخلص ܕܝܢ؟ ܟܡܐ ܒܬ ܗܡܢܚ ܩܕ ܗܘ ܡܨܐ ܦܪܩ ܠܢ؟ ܐܝܟ ܕܪܒܐ ܓܗ̈ܐ ܐܡܝܪܐ ܝܘܢ ܩܐ ܕܝܘܟܘܢ، ܚܕ ܡܢ ܚܬܘ̈ܬܐ ܕܝܗܘܐ ܒܐܡܪܐ، ܩܕ ܟܡܐ ܕܝܘܚ ܚܝܐ، ܡܫܝܚܐ ܝܠܗ ܦܪܘܩܐ، ܝܠܗ مخلص، ܝܠܗ Savior. ܐܝܢܐ ܐܝܡܢ ܕܡܝܬܢ، ܡܫܝܚܐ ܐܚܪܢܐ ܠܐ ܗܘܐ مخلص ܕܝܝ، ܐܠܐ ܒܬ ܗܘܐ ܕܝܢܐ ܕܝܝ، قاضي، judge ܒܬ ܗܘܐ. ܣܒܒ ܟܡܐ ܕܝܘܢ ܚܝܐ، ܐܢܐ ܗܕܝܐ ܝܠܗ ܓܪܓ ܬܘܒܢ، ܗܡܢܢ ܒܡܪܢ ܝܫܘܥ ܡܫܝܚܐ، ܘܐܢ ܥܡܝܕܐ ܝܘܢ، ܐܘܦܢ ܝܘܢ ܡܣܘܪܐ ܥܡܝܕܐ، ܐܢܐ ܦܘܠܚܢܝ ܕܚܛܝܬܐ ܕܥܪܢ، ܗܘܐ ܠܝ ولادة ܚܕܬܐ، to be born again، ܗܢܘ ܕܝܢ ܩܕ ܫܒܩܢ ܟܠܗ ܦܘܠܚܢܝ ܒܝܫ̈ܐ ܘܕܥܪܢ ܚܝܢ ܓܘ حياة القداسة، ܓܘ ܚܝ̈ܐ ܚܕܬܐ، ܡܢ ܕܡܪܢ ܝܫܘܥ ܡܫܝܚܐ. So ܬܪܥܐ ܝܠܗ ܦܬܝܚܐ ܩܐ ܕܝܘܟ، ܘܝܠܗ ܦܬܝܚܐ ܩܐ ܕܝܟܝ. ܗܕܝܐ ܝܠܗ ܥܕܢܐ. ܟܡܐ ܕܝܘܬ ܚܝܐ، ܟܡܐ ܕܝܘܬ ܚܝܬܐ. ܗܕܝܐ ܕܝܘܬ ܒܫܡܥܝܐ ܗܡܙܡܢܝ. ܟܠ ܕܝܠܗ ܒܫܡܥܝܐ ܗܡܙܡܢܝ، ܘܕܫܡܥܬ ܠܗ ܗܡܙܡܢ̈ܐ ܕܐܚܪ̈ܢܐ ܡܘܚܒ̈ܝ. ܐܝܐ ܗܡܙܡܢ ܕܗܡܙܘܡܐ ܐܢܐ، ܐܢ ܒܫܡܥܝܐ ܝܘܬ، ܐܢ ܒܫܡܥܝܐ ܝܘܬ، ܘܐܢ ܐܢܐ ܘܐܢܬܝ ܠܐ ܬܘܒܚ ܘܠܐ ܕܥܪܚ ܠܓܒܐ ܕܡܪܢ، ܒܬ ܦܝܫܚ ܕܝܢܐ. ܒܝܘܡܐ ܐܚܪܝܐ ܒܬ ܦܝܫܚ ܕܝܢܐ. ܗܕܝܐ ܝܠܗ ܦܪܣܬ. ܐܢ ܫܡܥܚ ܩܠܗ ܠܐ ܡܩܫܚ ܠܒܘ̈ܬܢ، ܐܝܟ ܕܐܡܝܪܗ ܕܘܝܕ ܦܘܠܘܣ ܫܠܝܚܐ، ܐܠܐ ܩܒܠܚ ܠܗ ܕܝܠܗ ܦܪܘܩܐ ܝܫܘܥ ܡܫܝܚܐ. ܐܠܗܐ ܒܪܟ ܠܘܟܘܢ. ܨܠܚ ܐܢܐ ܘܐܚܬܘܢ ܡܢ ܐܘܕܠܐ ܒܚܬܡܬܐ ܕܐܗܐ ܚܘܪܙܐ، ܐܗܐ ܨܠܘܬܐ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܝܐ ܡܪܢ ܝܫܘܥ ܡܫܝܚܐ، ܫܟܘܪܘܟ ܝܘܚ ܩܕ ܒܕܐܗܐ ܦܪܣܬ ܕܝܗܒܠܘܟ ܩܐ ܕܝܢ، ܐܢܐ ܘܐܢܝ ܕܒܫܡܥܝܐ ܝܢܐ، ܝܐ ܡܪܝܐ، ܩܕ ܩܪܐ ܠܢ ܗܡܙܡܢ̈ܐ ܕܝܘܟ ܘܫܡܥ ܠܢ ܕܐܗܐ ܬܦܩܬܐ ܕܗܘܐ ܠܗ ܒܢܝܩܕܝܡܘܣ ܘܒܠܘܟ، ܘܕܐܟܝ ܐܢܬ ܝܐ ܡܪܝܐ ܕܝܘܬ ܐܠܗܐ ܒܣܝܡܐ ܘܛܒܐ، ܡܪܘܚܡ ܠܘܟ، ܡܗܘܕܝ ܠܘܟ ܩܐ ܢܝܩܕܝܡܘܣ، ܩܕ ܒܚܪܬܐ ܒܚܙܝܐ ܝܘܚ ܗܘ ܒܥܒܕܐ ܝܗܘܐ ܣܢܕܬܐ ܝܢ دفاع ܡܢ ܓܒܐ ܕܝܘܟ، ܘܗܘ ܝܗܘܐ ܕܚܕܪܗ ܒܝܘܡܐ ܕܩܒܪܬܘܟ. ܝܐ ܡܪܢ، ܐܚܢܢ ܠܐ ܒܥܝܚ ܐܬܚ ܠܟܣܠܘܟ ܒܠܝܠܐ ܝܐ ܡܪܝܐ ܡܢ ܙܕܘܥܬܐ ܕܝܗܘܕܝ̈ܐ ܝܢ ܡܢ ܙܕܘܥܬܐ ܕܐܚܪ̈ܢܐ ܘܐܚܪ̈ܢܐ ܕܥܠܡܐ. ܐܚܢܢ ܒܥܝܚ ܐܬܚ ܠܟܣܠܘܟ ܩܕܡܬܐ ܘܒܟܘܬܪܐ ܘܒܪܡܫܐ ܘܒܠܝܠܐ ܘܒܟܠ ܥܕܢܐ ܝܐ ܡܪܝܐ. ܣܒܒ ܗܡܘܢܐ ܝܘܚ ܒܨܠܝܒܘܬܐ ܕܝܘܟ، ܒܦܘܪܩܢܐ ܕܝܘܟ، ܐܝܡܢ ܕܝܘܚ ܗܘܡܢܐ ܒܫܡܘܟ ܩܕܝܫܐ ܐܚܢܢ ܝܘܚ ܦܪܝܩܐ ܝܐ ܡܪܝܐ. ܝܘܚ ܒܚܝܐ ܓܘ ܕܐܗܐ ܥܠܡܐ، ܐܝܢܐ ܬܚܡܢܝܬܢ ܝܢܐ ܠܒܕܪ ܡܢ ܕܐܗܐ ܥܠܡܐ، ܘܕܐܗܐ ܠܐ ܙܕܥܚ. ܟܠ ܥܕܢܐ ܝܘܚ ܥܡܘܟ ܒܠܝܠܐ ܘܒܝܘܡܐ ܝܐ ܡܪܢ. ܡܗܕܝ ܠܢ ܘܡܠܦ ܠܢ، ܘܡܠܦ ܠܢ ܝܐ ܡܪܝܐ ܒܪܘܚܘܟ ܩܕܝܫܐ، ܕܗܘܚ ܗܡܫܐ ܡܟܪܙܢ̈ܐ ܕܫܡܘܟ ܘܡܠܦܢ̈ܐ ܕܫܡܘܟ، ܕܗܘܚ ܡܓܕ ܡܠܦܢ̈ܐ ܫܪܝܪ̈ܐ، ܐܝܟ ܕܐܡܝܪܘܟ ܩܐ ܕܝܢ: ܗܕܟܐ ܒܗܪܢ ܒܗܪܘܟܘܢ ܩܡ ܒܢܝ̈ܢܫܐ ܕܚܙܝ ܦܘܠܚܢܘܟܘܢ ܛܒ̈ܐ ܘܫܒܚܝ ܠܒܒܘܟܘܢ ܕܒܫܡܝܐ. ܫܒܘܩ ܠܢ ܝܐ ܡܪܝܐ ܕܗܘܚ ܡܫܚܕܢ̈ܐ ܕܫܡܘܟ ܘܡܠܦܢ̈ܐ ܕܫܪܪܐ ܘܕܘܙܘܬܐ، ܠܐ ܗܘܚ ܡܠܦܢ̈ܐ ܕܩܢܝܬܐ ܕܓܢܢ، ܐܠܐ ܡܠܦܢ̈ܐ ܕܗܡܙܡܢܘܟ ܒܐܘܢܓܠܝܘܢ ܩܕܝܫܐ، ܘܗܡܙܡܢ ܕܝܠܗ ܟܬܝܒܬܐ ܓܘ ܟܬܒܐ ܩܕܝܫܐ. ܗܝܪܢ ܝܐ ܡܪܝܐ ܕܠܐ ܗܘܚ ܒܚܕܪܐ ܓܘ ܚܫܟܐ ܐܝܟ ܕܐܢܝ ܕܝܢܐ ܓܘ ܪܘܝܘܬܐ ܘܦܘܠܚܢ̈ܐ ܫܪܝܚ̈ܐ، ܐܠܐ ܚܝܚ ܒܕܘܒܪܢ، ܒܥܒܕܐ ܕܝܢ، ܒܦܘܠܚܢܐ ܕܝܢ، ܟܠ ܝܘܡܢ̈ܐ ܕܚܝܢ ܝܐ ܡܪܝܐ، ܩܕ ܚܙܝ ܐܢܫ̈ܐ ܠܦܘܠܚܢ̈ܐ ܘܗܡܢܝ ܝܐ ܡܪܝܐ ܡܢ ܛܥܘܢܝܬ̈ܐ ܕܝܢ، ܩܕ ܐܚܢܢ ܡܓܕ ܝܘܚ ܬܒܥܢ̈ܐ ܕܝܘܟ. ܘܠܐ ܗܘܝܐ ܝܐ ܡܪܝܐ ܐܝܟ ܕܐܡܝܪܘܟ ܩܐ ܕܝܢ، ܒܗܡܙܡܢܘܟ ܩܕܝܫܐ، ܠܐ ܝܠܗ ܟܠ ܡܢܝ ܕܐܡܪ ܐܠܝ ܡܪܝ ܡܪܝ، ܐܠܐ ܡܢܝ ܕܥܒܕ ܨܒܝܢܐ ܕܒܒܝ ܕܒܫܡܝܐ. ܐܚܢܢ ܠܕܐܝܡ ܒܥܝܚ ܝܐ ܡܪܝܐ، ܐܠܐ ܕܗܘܚ ܒܢܛܪܐ ܗܡܙܡܢܘܟ ܘܡܟܡܘܠܐ ܗܘ ܡܢܕܝ ܕܝܘܬ ܦܩܝܕܐ ܩܐ ܕܝܢ، ܒܗܝܪܬܐ ܕܪܘܚܘܟ ܩܕܝܫܐ، ܣܒܒ ܒܢܝ̈ܢܫܐ ܙܒܘܢ̈ܐ ܝܘܚ. ܫܘܒܚܐ ܠܫܡܘܟ ܒܟܠ ܗܝܪ̈ܝܬܘܟ ܚܕܝܐ ܘܟܠ ܥܕܢܬ̈ܐ ܘܠܥܠܡ ܥܠܡܝܢ، ܐܡܝܢ. ܡܘܚܒ̈ܝ ܐܚܘܢܘ̈ܬܝ ܚܬܘ̈ܬܝ، ܒܚܝܠܐ ܕܡܪܝܐ ܒܬ ܬܦܩܢ ܒܝܘܟܘܢ، ܐܢ ܐܠܗܐ ܒܣܡܐ ܠܗ ܘܝܗܒܠ ܠܢ ܚܝ̈ܐ، ܓܘ ܚܕܐ ܚܠܩܬܐ ܐܚܪܬܐ، ܐܝܢܝ ܕܒܬ ܥܒܕܢ ܠܗ ܥܠ ܡܟܡܠܬܐ ܕܡܙܡܘܪܐ ܕܕܘܝܕ. ܘܐܝܟ ܕܗܡܫܐ ܛܠܝܒܐ ܡܢܘܟܘܢ، ܗܕܝܐ ܙܐ ܒܛܠܒܐ ܝܘܢ ܕܨܠܝܬܘܢ ܒܘܬ ܕܝܝ ܚܛܝܐ، ܕܐܠܗܐ ܗܝܪܝ ܟܡܐ ܕܡܨܢ ܐܢܝ ܚܠܩܝ̈ܬܐ ܦܝܫܝ ܥܒܝܕܐ. ܦܘܫܘܢ ܒܫܝܢܐ ܒܫܦܩܬ ܕܡܪܢ ܝܫܘܥ ܡܫܝܚܐ.